སྐུ་ནི་མི་འགྱུར་རྡོ་རྗེ་ལྟ་བུའི་སྐུ། གསུང་ནི་མི་འགྱུར་སྒྲ་དབྱངས་སྟོང་གསུམ་སྒྲོགས། ཐུགས་ནི་གཡོ་བའི་སྐྱེ་འཇིག་ཀུན་ལ་གཟིགས། འགྲོ་བའི་དེད་དཔོན་ཆེན་པོར་གུས་ཕྱག་འཚལ། གུས་ཕྱག་འཚལ། གུས་ཕྱག་འཚལ། སྐད་གྲགས་བྱུང་འདུག་ཟེར་ཁོང་རྒྱལ་རབས་ནང་འདི་སྨོས་འདུག་དོ། དེ་ནས་འབྲུག་པ་བཀའ་བརྒྱུད་དེ་དེ་ནས་ཡང་མ་དེ་ནས་མཁས་གྲུབ་གཉིས་ལྡན་ཀུན་མཁྱེན་པད་དཀར་ཞུ་མཁན་པོ་དེ་ནས་ཁོང་ངི་བྲིས་མཛད་མཁན་ནི་ཆོས་འབྱུང་དེ་ནས་བསྟན་པ་པདྨ་རྒྱས་པ་ཉིན་བྱེད་ཟེར་མཁན་ཅིག་ཡོད་ཀྱག། དེ་ནས་དེ་ནང་ང་དེ་ནས་དེ་བོ་གསུང་ང་མཛད་དེ་འདུག། དེ་ནས་སྔན་མ་དེ་ནས་འབྲི་གུང་བོད་ལ་འབྲི་གུང་པ་དར་བའི་དུས་ལ་དེ་ནས་མ་ན་ཧ་ལམ་བོད་གང་མ་མ་ན་འབྲི་གུང་པའི་ཨན་ཌར་ཡིན་མཁན་ཙོགས་ཤིག་དེ་ཟུག་གི་མ་ན་རྒྱ་ཅན་ཅིག་ཡོད་མཁན་ནོག། དེ་ནས་དག་ས་དེ་མན་པ་ཡང་ཀརྨ་བཀའ་བརྒྱུད་དེ་དེ་ནས་ང་ཏང་དེ་ནས་ཞྭ་ཁྲ་ཞུ་མཁན་ཅིག་གིས་དེ་ནས་དཔའ་བོ་གཙུག་ལག་ཕྲེང་བའི་ཆོས་འབྱུང་མཁས་པའི་དགའ་སྟོན་ཟེར་མཁན་ཅིག་ཡོད་ཀྱག། དེ་ནས་དེ་ནང་ང་དེ་བོ་བྲིས་མཛད་དེ་འདུག། དེ་ནས་བོད་ལ་དེ་ནས་མ་ན་རི་ཚང་མ་འབྲི་གུང་པ་དེ་ནས་ཐང་ཚང་མ་མ་ན་འབྲི་གུང་པ་གི་དེ་ཟུག་གི་དགེ་འདུན་གང་སྟེ་ཡོད་པའི་མོལ་མཁན་ནི་དེ་ཟུག་གི་ལོ་རྒྱུས་ཡོད་ཀྱག། དེ་ནས་ད་འབྲི་གུང་ལ་དེ་ནས་གདན་ས་ལ་ད་གྲྭ་པ་སྟོད་ཆེ་ཕྲ་མང་པོ་ཡིན་དུས་དེ་ནས་གནས་གསུམ་གངས་རི་ལ་ཕྱི་ཙཱ་རི་གསུམ་གྱི་དེ་ནས་གཞི་བདག་ཚོ་ཡང་དེ་ནས་གནས་དེ་ལ་ཡང་དེ་ནས་འགྲོ་མགོན་ཕག་མོ་གྲུ་པའི་གི་དེ་ནས་ད་མཚམས་བཅད་དགོས་པ་སྒོམ་རྒྱབ་དགོས་པ་གི་བཀའ་ལུང་ཡོད་པ་ནང་བཞིན་གྱི་དེ་ནས་སྐྱོབ་པ་འཇིག་རྟེན་གསུམ་པོ་གདན་འདྲེན་ཞུས་རེད། དེ་སྐྱོབ་པ་འཇིག་རྟེན་གསུམ་གྱིས་ད་ང་འགྲོ་ཐུབ་མ་རེད། ཡིན་ནའི་ངས་ཚབ་བཏང་དགོས་ཟེར། དེ་ནས་རི་པ་སྐྱོབ་པ་འཇིག་རྟེན་དགུང་ལོ་47 48 ནས་རི་པ་ཐེངས་མ་དང་པོ་དེ་ནས་800 800 དེ་ནས་སྟོང་ཕྲག་ཁ་ཤས་ཏིང་ཏིང་དེ་ལ་རི་སོ་སོ་ལ་ 552525 ཟེར། གངས་རིན་པོ་ཆེ། དེ་ནས་ཙཱ་རི་ལ་ཕྱི་དང་། དེ་ནས་དེ་དུས་ལ་འབྲི་གུང་མཐིལ་ལ་དེ་ནས་མ་ན་དགེ་འདུན་པ་མ་ན་མང་སོང་སྟེ། དེ་ནས་དེ་ཟ་ན་དེ་ནས་དག་ས་ཙཱ་རི་གངས་རི་ཙཱ་རི་ལ་ཕྱི་ཟེར་ཏེ་གནས་གསུམ་ཡོད་ཀྱག། དེ་ནས་དེ་ཀུན་ལ་དེ་ནས་སྔན་མ་སྐྱོབ་པ་རིན་པོ་ཆེ་རྩ་བའི་བླ་མ་ཕག་མོ་གྲུ་པའི་བཀའ་ལུང་ཡོད་མཁན་ནང་བཞིན་དེ་ནས་མཚམས་པ་དགེ་འདུན་པ་ཚང་མ་རི་ཡ་དེ་ནས་སྐུ་མཚམས་ལ་སྐྱོད་དགོས་མོལ་མཁན་ནི་བཀའ་ལུང་ཡོད་མཁན་ནང་བཞིན་དེ་ནས་སྐྱོབ་པ་རིན་པོ་ཆེ་གདན་འདྲེན་ཞུས་པ་སང་ན་དེ་ནས་སྐྱོབ་པ་རིན་པོ་ཆེ་ད་ང་ལོ་ཆེན་མོ་སོང་། དེ་ནས་ཡིན་ནའང་ཡང་གཞན་མ་དེ་ནས་རི་པ་མང་པོ་ལམ་བཅུག་གིན་མོལ་ཏེ་དེ་ཟ་ན་སྐྱོབ་པ་རིན་པོ་ཆེ་དགུང་ལོ་47 ཡིན་ཀྱག། དེ་ནས་གོ་མ་དེ་ནས་རི་ཡ་མཚམས་པ་ཀུན་ལམ་བཅུག་ག་མཛད་ཟ་ན་དེ་ནས་གངས་རི་ཡ་རྒྱབ་ཀྱག། ལ་ཕྱི་ཡ་རྒྱབ་ཀྱག། ཙཱ་རི་ཡ་རྒྱབ་ཀྱག། དེ་ཀ་ན་ཡང་ལན་གཉིས་པའི་ཀ་དེ་ནས་སྟོང་། དེ་ནས་དེ་ཀ་ན་ཡང་ལན་གསུམ་པ་ཀུན་ནི་ཀ་དེ་ནས་མ་ན་གནས་རེ་རེ་ཡ་གངས་རི་གཅིག་པོ་ཨ་དེ་ནས་5500 500 ནང་5055 དོན་དག་ལས་གངས་རི་ཡ་055 ཙཱ་རི་ཡ་055 ལ་ཕྱི་ཡ་055 དེ་ཟུག་གི་མཚམས་པ་མང་པོ་ལམ་བཅུག་ག་མཛད་ཀྱག། གངས་རིན་པོ་ཆེ་གི་འདིའི་སྐོར་ལ་ངས་ཙ་རིག་ཅིག་ཞིབ་འཇུག་བཅོས་པས། བཅོས་དུས་འདིའི་སྐབས་ལ་དེ་ནས་གངས་རི་རི་ད་གཙོ་བོ་འདི་རི་པ་འགོ་ཁྲིད་མཁན་དེ་རྡོར་འཛིན་གུ་ཡ་སྒང་པ་ཞུ་མཁན་རེད། གུ་ཡ་སྒང་པས་ཀྱིས་གཙོས་པའི་5500 རེད། ད་འདིའི་སྐབས་ལ་དེ་ནས་དགེ་སློང་དེ་ཚོ་ལ་ད་འཚོ་བའི་མཐུན་རྐྱེན་སྦྱར་ཡ་ལ་དྭགས་ཀྱི་རྒྱལ་པོ་དངོས་གྲུབ་སྒོང་གི་སྐབས་སུ། ལ་དྭགས་རྒྱལ་པོ་དངོས་གྲུབ་སྒོང་ཁོ་རང་གི་བུ་གཅིག་དེ་ནས་ཆོས་རྗེ་དྲུང་ལ་རབ་ཏུ་བྱུང་། སྐྱེས་པའི་བཀའ་འབུམ་ནང་ལ་ཡང་གསལ་ཏེ། འོ་དེ་འདྲས་ཞིག་རེད་རབ། དེ་ནང་བཞིན་གྱི་དེ་ནས་བལ་ཡུལ་གྱི་དེ་སྤུ་རང་གི་རྒྱལ་པོ་ཡོད་རེད་ལོ། སྤུ་རང་གི་རྒྱལ་པོ་དེ་ནང་བཞིན་གྱི་བལ་ཡུལ་གྱི་ཡང་བོད་རྒྱལ་པོ་བརྒྱུད་པ་གཅིག་ཡོད་ནོ། འོ་དེ་ཚོ་གསུམ་གྱི་ད་ནུབ་ངོས་ཕྱོགས་རྒྱལ་པོ་བོད་ཀྱི་བལ་ཡུལ་གྱི་རྒྱལ་པོ་འདི་ག་ཚང་མ་ལོ་ཐོས་པའི་མཐུན་རྐྱེན་སྦྱར་བ་དང་། དེ་ནས་ད་དེ་གཡས་གཡོན་གྱི་རི་རྟ་པའི་ཉིན་ལམ་གསུམ་བཞི་དེ་ཚོ་རི་རི་ཚང་མ་ག་ལ་ད་ནི་ད་ལྟ་ཡང་དེ་ནས་གྱང་རོ་མང་པོ་མཚམས་ཁང་གི་དེ་འདྲ་མང་པོ་མཐོང་རྒྱུ་ཡོད་པ་དེ་འདྲ་རེད། དེ་མ་ཚད་དེ་ནས་ཁུ་ནུ་དང་ག་ཤ་དེའི་རྒྱུད་ལ་ཡང་དེ་ནས་འཁྱགས་རི་དར་ཡོད་ས་རེད། ཅི་ཡིན་ཟེར་ན་ག་ཤ་དྲིལ་བུ་རི་གི་གནས་ཡིག་འདི་སྐྱོབ་པ་འཇིག་རྟེན་གསུམ་མགོན་གྱིས་མཛད་འདུག། དེ་ནས་ཡང་འདི་གཅིག་འདི་གུ་ཡ་སྒང་པས་མཛད་འདུག། འདི་བོ་ད་ལྟ་ག་ཤ་ད་ལྟ་ལ་དྭགས་རྒྱལ་མོ་ཏོག་གི་ནང་ཁང་པ་ཡོད་པ་དང་མ་ཁང་འདི་ནང་ཤིང་པར་འདུག་པ། ཤིང་པར་འདི་ང་ལག་པ་འདི་ནང་ལ་ཁོང་ཤིང་པར་འདི་ན་གུ་ཡ་དང་སྒང་པས་མཛད་མི་གཉིས་ཙམ་པོ་ཅིག་བྲིས་འདུག། དེ་ཡིན་ནའི་གུ་ཡ་སྒང་པ་སུ་མི་གཅིག་ཡིན་པ། ཤིང་པར་འདི་གནས་ཡིག་འདི་སྐྱོབ་པ་འཇིག་རྟེན་གསུམ་མགོན་དང་འབྲི་གུང་སྐྱོབ་པ་འཇིག་རྟེན་གསུམ་མགོན་དང་གུ་ཡ་དང་སྒང་པས་མཛད་ཟེར་བྲིས་འདུག། ད་འདུག་དེ་ལ་གུ་ཡ་སྒང་པ་ནི་གཅིག་གཅིག་ཡིན་པ། འོ་འདིའི་སྐབས་ལ་ད་འདིའི་གཡས་གཡོན་དུ་བ་ལས་དེ་ནས་བསྟན་པ་ཁྱབ་འདུག། དེ་ནས་སྐྱོབ་པའི་ཟབ་ཆོས་འདི་འདྲ་ཡང་ཁུ་ནུ་དུ་བ་དགོན་པ་ལས་ཡོད་རེད། ད་སྟེང་ལ་ལོ་800ལྷག་སོང་ནས་དེ་དཀོན་གཉེར་འགྲོ་མ་ཐུབ་ཕར་ཕར་ཉམས་པ་རེད་བ། ད་དེ་འདྲའི་གནས་ཚུལ་འདི་འདྲ་རེད། དེ་ནི་གངས་དག་ས་གངས་རི་ཙ་རི་ལབ་ཕྱི་གསུམ་མི་ནང་ན་དེ་ནི་ད་གངས་རི་ཡ་དེ་ནི་སློབ་མ་55000ལམ་བཅུག་པ་མཛད་པིན་གསུང་མཁན་ནི་སྐོར་ལ་དེ་ནི་ཡིད་བཞིན་ནོར་བུའི་སྐུ་མདུན་ནི་དེ་ནི་ཞིབ་འཇུག་ཅིག་རི་སར་ཅིག་མཛད་པིན། དེ་ནི་དེ་བའི་ནང་ན་དེ་བོ་ཐུགས་རྒྱུས་སྐྱོད། དེ་ནི་གོ་མ་རང་དེ་ནི་གངས་རི་ཡ་དེ་ནི་རི་པ་55000ལམ་བཅུག་ཙ་ན་དེ་ནི་འདུལ་འཛིན་མགུ་ཡ་སྒང་པ་ཞུ་མཁན་ནི་གཙོ་མཛད་པའི་55000ལམ་བཅུག་པ་མཛད་ཀྱག། དེ་ཟ་ན་དེ་ནི་ལ་དྭགས་སི་རྒྱལ་པོ་དངོས་གྲུབ་མགོན་ནི་དུས་ལ་དེ་ནི་ཁོང་བའི་བུ་ཚ་ཞིག་དེ་ནི་སྐྱོབ་པ་རིན་པོ་ཆེ་སྐུ་མདུན་ལ་གྲྭ་པ་བཅོས་ཏེ་རབ་ཏུ་བྱུང་བ་མཛད་མཁན་ནོག། མ་ཚད་དེ་བོ་དེ་ནི་སྐྱོབ་པ་རིན་པོ་ཆེ་བཀའ་འབུམ་མི་ནང་ན་དེ་བོ་མཇལ་རྒྱུ་ཡོད་ཀྱག། དེ་མན་པ་དེ་ནི་དག་ས་སྤུ་རང་སི་རྒྱལ་པོ་ཡ་དེ་ན་ཙོགས་ལ་དེ་ནི་ནེ་པ་ལ་ན་ཡང་ཆོས་པོ་དེ་ཆོས་རྒྱལ་ནི་གདུང་རྒྱུད་ཡོད་མཁན་ནི་རྒྱལ་པོ་ཞིག་ཡོད་ཀྱག། དེ་ནི་དེ་ཚང་མ་དེ་ནི་དེ་དུས་ལ་དེ་ནི་དགེ་འདུན་པ་ཚང་མ་འཚོ་བ་མཐུན་རྐྱེན་མཛད་མཁན་གྲ་སྒྲིག་མཛད་མཁན་ཡིན་པིན། དེ་ནི་དེ་གཡས་གཡོན་ནི་རི་ཚང་མ་དེ་ནི་དག་སང་རྟ་པའི་ཉིན་ལམ་18ཚུགས་པ། དེ་ནི་དེ་ཟུག་གི་གྱང་རོ་ཁང་རོ་ད་མཚམས་ཁང་རོ་དེ་ཟུག་མང་མཚམས་ཁང་ཤུལ་མང་པོ་ཡོད་ཀྱག། དེ་ང་ཏང་མཇལ་རྒྱུ་ཡོད་ཀྱག། དེ་མན་པའང་དེ་ནི་འབྲི་གུང་ངི་བསྟན་པ་དེ་ནི་ཁུ་ནུ་དཀར་ཞ་ཚུགས་པའང་ང་ཏང་དག་ས་མ་ན་ལི་ཕྱོགས་ལ་ཁུ་ནུ་དཀར་ཞ་ཀེ་ལང་ཟེར་ཏེ་ཡོད་ཀྱག་པ་ལེ། དེ་ཕྱོགས་ལའང་དེ་ནི་དར་ཏེ་ཡིན་མཁན་པོ་ང་ཏང་ཀ་ཟུག་ཐུགས་རྒྱུས་སྐྱོད་ད་ནོག་ཟེར་ན་དག་ས་ཁུ་ནུ་དག་ས་དཀར་ཞའི་མདུན་ལ་དེ་ནི་དྲིལ་བུ་རི་ཟེར་ཏེ་ཡོད་ཀྱག་པ་ལེ། དེ་ནི་དེ་དྲིལ་བུ་རི་གནས་བཤད་པོ་དེ་ནི་འབྲི་གུང་སྐྱོབ་པ་རིན་པོ་ཆེ་ནང་འདུལ་འཛིན་མགུ་ཡ་སྒང་པ་མཛད་མཁན་དག་ས་ང་ཏང་མཇལ་རྒྱུ་ཡོད་ཀྱག། དེ་བོ་ག་རུ་ཡོད་ཀྱག་ཟེར་ན་དེ་དཔེ་ཆ་བོ་དག་ས་སྟོག་རྒྱལ་པོའི་དེ་ནི་མཁར་ལ་ཤིང་པར་དག་སང་འདུག། དེ་ཡིད་བཞིན་ནོར་བུའི་སྐུ་མདུན་ལ། དེ་སྟོག་རྒྱལ་པོའི་གི་འདི་རེད་བ། དག་ས་རྒྱལ་མོ་ཡོད་རེད་བ། རྒྱལ་མོ་ཁོ་རང་ཁང་པ་ཁ་ཤས་ལ་ནང་འདུག་ཡོད་རེད་བ། རྗེ་བཙུན་མི་ལའི་ཅིག་ཁ་རེ་དབུ་སྐྲ་སྐྱེས་ཟེར་ཅིག་ཡོད་རེད་བ། འོ་འདི་ནང་དུ་ཡོད་ད། ད་སྟོག་རྒྱལ་མོ་ཅིག་ཅིག་དེ་ནི་དཀར་ཞ་སྐུ་འབག་ག་སྐྱོད་དེ་དེ་ནི་དེ་བའི་ཁང་པ་དག་ས་དཀར་ཞ་ཡོད་ཀྱག། དེ་ནང་རྗེ་བཙུན་མི་ལའི་སྐུ་ཞིག། ད་ལྟའི་སྟོག་རྒྱལ་མོ་དེ་ཁ་ཤས་ནས་རེད་བ། ལགས་སོ། ཁོང་གི་ནང་ལ། ལགས་སོ་ལགས་སོ་ལགས་སོ་ལགས་སོ། དག་ས་སྟོག་རྒྱལ་མོ་ཁྱེར་ཏེ་ན་དཀར་ཞ་ན་ན་མ་ཁྱོངས་ཏེ་ནོག་པ་ལེ། འོ་དེ་ཁོང་ངི་དེ་ནི་ཁང་པ་ཀའོ་རྗེ་བཙུན་མི་ལའི་སྐུ་ཞིག་ག་ན་དག་སང་དབུ་སྐྲ་འཁྲུངས་མཁན་ཅིག་ཡོད་ཀྱག་པ་ལེ། དེ་ནི་འོ་དེ་ནང་ང་འོ་དེ་ཁང་པའི་ནང་ང་དེ་ནི་འོ་དེ་པར་ཀུན་གཟིགས། ཡིད་བཞིན་ནོར་བུའི་སྐུ་མདུན་ལ་དེ་ནི་ཤིང་པར་གཟིགས། དེ་ནི་ང་པར་རྒྱབ་ཅིག་ང་བསྐུར་ཟེར་ཁོང་ཚོ་བསྐུར་འདུག་བ་ལ། དེ་ནི་དེ་བོ་དཔེ་ཆ་པར་རྒྱབ་པ་ཟེར་ཏེ་ཡིད་བཞིན་ནོར་བུའི་སྐུ་མདུན་ལ་ཁོང་བཀལ་ཏེ་ཕུལ། དེ་ནི་སྟིང་ན་ཀུ་ལེ་ཀུ་ལེ་དེ་ནི་དེ་རུ་དཀོན་གཉེར་ཆ་མ་ཐུབ་པ་དེ་ནི་འབྲི་གུང་བསྟན་པ་དེ་རུ་མེད་མཁན་ཆ་ག་ནོག། ད་དེ་འབྲི་གུང་གི་ལོ་རྒྱུས་དེ་དུས་ཚར་བཤད། ད་ཀན་ཅི་ལོ་རྒྱུས་བཤད་དགོས་སོང་། ཀན་ཅི་མིང་པོ་ག་ཟུག་བྱུང་ཟེར། ཀན་ཅི་ཟེར་བ། ཀན་ཅི་ཟེར་མཁན་མིང་པོ་ཅི་ཟེར་ཅིག་ཅི་ཕིའ་ཀན་ཅི་ཟེར་ཟེར། སློབ་ཕྲུག་ཚོ་ཤེས་ས་ཡོད། ཤེས་མཁན་ཡོད་པའི་ལག་པ་བརྐྱངས། ཀན་ཅི་ཟེར་ཅི་ཟེར་ཅིག་འགྲེལ་བཤད་རྒྱབ་ལ་ཀན་ཅི། ཀན་ཅི་ཅི་ཕིའ་ཟེར་ཏེ་ནོག་ཉེ་ཞ་སུ་ག་ལ་ཤད་ཀྱི་ཡོད་ད་ལག་པ་རྐྱོང་མོ་ལ། ཀན་ཅི་ལོ་རྒྱུས་ཅི་ཕིའ་ཀན་ཅི། ཀན་ཅི་ཟེར་ཅི་ཟེར་ཅིག་འགྲེལ་བཤད་རྒྱག་མཁན་ཡོད་ཀྱི་རེད། ཁོང་གཞན་དག་ལ་དགེ་འདུན་ན་ཡོད་པས། སུ་ཡོད་དང་མོ་ལ། དེ་ནི་ཀན་ཇི་ཞུ་མཁན་པོ་རི་ཞིག་སྐང་ལ་ཡོད་པ་སང་ན་ཀན་ཇི་ཞུས་ཏེ་འཇུ་འདུག་ག་ལེ། མཁས་པ་མི་མང་པོ་སོ་ནི་ངག་རྒྱུན་ན་ཞུ་ཅེས་ལ་ལེ། ཀ་བོ་ཤར་ལྷོ་ནུབ་བྱང་ཚང་ཀ་རི་རེ་རེ་ཟེར། ཟུམ་བྲག་ལྷ་བྲག་དེ་ནས་ཨ་བ་སི་བྲག་པོ་རྐྱང་སི་བྲག་བྲག་བཞི་ཡོད་པ་སང་ན་དེ་རི་ཞིག་སྐང་ལ་གནས་པ་སང་ན་ཀན་ཇི་ཡིན་ཞུ་རུ་ག་ལེ། དེ་ཀན་ཇི་ཤག་སེ་བཏང་ངེ་ཡིན་ནི་འདུག་བ་གང་སོང་མ་སོང་བ་དེ་ལོ་རྒྱུས་བསྡུར་དུས་ཤིང་ཐོག་གི་ཞུས་བཏང་ན་ལྕང་གི་རོལ་པ་སྐྱ་ཟུམ་ཟེར་མཁན་ཅིག་དེ་ནས་བྱང་ཐང་ང་འབྲོག་པ་བདུན་ཡོད་པའི་ཞུ་ག་སྔན་མ་ཡང་མ་ལ་སེང་དང་པོ། དེ་ནས་དེ་འབྲོག་པ་སྐྱ་པ་བདུན་འབྲོག་པ་སྐྱ་པ་བདུན་པོ་ཁྱེར་ན་བྱང་ཐང་ང་དེ་ནས་གཡག་དང་འབྲི་མོ་ཚོ་འདུག་མཁན་ཡིན་མཁན་འདུག་བྱས་ཏེ་ཁོང་ཨ་ནི་དགུན་ལ་ཆར་པ་མང་བོ་ཡར་ལ་ཁ་འོ་ཅི་ལོ་དགུན་ལ་ཁ་མང་བོ་ཡར་ལ་ཆར་པ་མང་བོ་སོང་ན་ཁོང་ཨོ་ཟི་ང་ཐན་ཏེ་སོང་མིན་ཞུ་རུ་དུད་འགྲོ་ཚང་མ་ཁྲིད་དེ། དེ་ནས་ཨོལ་རིང་ན་དེ་བ་ལང་གི་ལུག་ཚང་མ་བ་ལང་གི་འདུག་མན་པ། དང་པོ་གན་ཇི་ཡ་དེ་ནས་དེ་བ་ལང་གི་ལངས་སོང་སེ་རོང་རྡོ་ལ་བོ་བཞེས་ཤེས་པ་སོང་། གན་ཇི་ཤ་ལ་དེ་ས་ལ་སླེབས་སེ་པིན་གྱི་རུ་གི། དེ་ནས་གན་ཇི་ཤ་ལ་དེ་ཡ་དེ་ཡག་འདི་མོ་སོང་ན་རི་ཡག་སོང་ན་དེ་སེ་ད་ར་ར་ཤི་ཤི་མ་ནི་མི་འདེད་ཀྱི་ནི་ཁ་སེ་གཙང་པ་ལ་ས་ཡོད་སོང་ན་ད་སེམས་ཤན་མ་ནི་ཁོ་དུད་འགྲོ་བསམ་པ་ཤེས་མཁན་ནི་འདི་ཟུག་མ་ནི་ལྟ་ཁར་སྐྱིད་པའི་ཡུལ་ཞིག་ཡང་ཡོད་ཚུལ། ད་རང་ཡང་ཡོང་དགོས་ཤ་མེད་ལ་བསམ་སེ་ཨོལ་རིང་ན་ཕ་དེ་ནས་སྟིང་ན་ལོག་སོང་ཟ་ལེ་བསམ་པ་ཁོ་ཀ། དེ་ནས་ཤ་ལ་དེ་ཁོ་ཡང་ལྟ་སེ་བསམ་པའི་གྲངས་དུ་སོ་སོ་ནས་ཡག་པོ་ཁ་ཅིག་མེད་ཀྱག། དེ་ནས་ལོ་གསུམ་པ་བཞི་པ་ཁོ་ཁྱེར་ཟེར་ཀྱག། ཀ་བོ་ཁྱེར་ཟེར་ཁན་དོ་ལོ་གསུམ་པ་བཞི་པ་ཞིག་ཡིན་འདུག་ཁོ་པ། དེ་ནས་ཡང་ཡག་པོ་ཁ་ཅིག་མེད་པ་སོ་ནས་ད་ས་ཀ་ཀ་པ་ཁྱེར་ས་ཁྱེར་ས་འདུག་ཁ་ལེ། དེ་ཁྱེར་ས་ཟེར་སེ་ཡང་སོང་ཟེར་དེ། དེ་ནས་ཡང་དེ་ཡག་པོ་ཚང་པོ་ལྟ་སོང་པ་དེ་ནས་ཁྱེར་ས་འདུག་ཡིན་ཁ་ལེ། དེ་ནས་དག་ས་དེ་ཁྱེར་ས་ཟེར་ཁན་པོ་དག་ས་འོང་ཀ་ཀ་པ་ཁྱེར་ས་ཟེར་རོག། དེ་ཀ་ཀ་པ་ཟེར་རོག་ཀ་ཀ་པ་ལ་ལུ་བ་ཐོག་སུན་ཞུ་ན། དེ་ནས་ཨོལ་རིང་ནས་ཀ་ཀ་ཟེར་ཁན་པོ་བལ་ཏི་ཨ་ཅོ་ལ་ཟེར་ཀྱག། དེ་ནས་ཀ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 ་ཟེར་དག་ས་སྔར་དང་པོ་ཞག་ཁན་པོ་རང་ང་ཅི་གན་ཇི་ཡ་ཀ་ཀ་པ་ཟེར་ཁན་པོ་གྲོང་པ་ཡིན་ཟེར། དེ་སྟིང་ན་དེ་ནས་སྤྱི་ལོ་བརྒྱ་ཕྲག་11པའི་ནང་དེ་ནས་ལོ་ཙཱ་བ་རིན་ཆེན་བཟང་པོ་ཕེབས་ཏེ་ད་ཁ་ཅིག་ཞུ་ཅེས་ལ་གན་ཇི་ཡ་ཕེབས་ཏེ་ཞུ་ཁན་ནི་ལོ་རྒྱུས་དེ་ཁོ་ལ་མ་ཤུལ་པེས་ཏེ་ཡིན་པ་སོང་ན་གན་ཇི་ཡ་ཕེབས་ཏེ་མེད་ང་ཞུ་མི་ཐུབ། དེ་ནས་ལོ་ཙཱ་བ་རིན་ཆེན་བཟང་པོ་གན་ཇི་ཡ་དེ་ནས་ལྷ་ཁང་གསུམ་བཞེངས་སུ་འཇུག་བ་རེ་གཅིག་གཅིག་གི་ནས་དགོན་པའི་དགའ་སྟེ་ཀ་གཅིག་གཅིག་དག་ས་ཀ་ཀ་དེ་ལྷ་ཁང་བཞུགས་སེ་རྒྱ་ཡོད་རེ་ནོག། གཅིག་གཅིག་ལ་ལུས་ཏེ་ཕུ་བ་རྒྱ་ཡོད་རེ་ནོག། དེ་གཅིག་གཅིག་ད་ས་ནས་སོང་སེ་ནོག། དེ་ནས་ལོ་ཙཱ་བ་རིན་ཆེན་བཟང་པོའི་ལུང་བསྟན་ནང་བཞིན་ཀ་ཀ་པ་དག་ས་ངོ་ཆོག་ཀྱང་མ་བཞེངས་མོ་ལེ་ཁོང་ལུང་བསྟན་འཇུག་མི་འཇུག་ཅི་ཡ་ཞུ་ན་དེ་གཙུག་ལག་ཁང་པོ་ལ་ཨ་ཟུག་གོ་ཕྱག་ཚུན་མེད་མི་ཤ་ཞུ་སེ་དེ་ནས་ལོ་ཙཱ་བ་རིན་ཆེན་བཟང་པོ་ཁྱེད་རང་ཨི་ཀོམ་ཉེ་ཚོགས་སོ་སེ་ཡུ་བདག་ཉར་ཞོར་ཞུ་ཁན་ནང་དེ་ནས་ཐོག་ལ་ད་ཀ་ཀ་པའི་ཡང་མ་ལོ་རྒྱུས་མང་པོ་ཞིག་ད་པ་དེ་ནས་ཡིན་འདུག་གོ། ཨ་ཡ་ཅི་ལེ། ཅི་ལེ། དེ་ནས་ད་ཡི་གེ་བྲིས་ན། གན་ཇི་བྲིས་ན་མ་འགྲིག་གི་ཟེར་ནོག། ར་ག་ད་ག་ན་རྐན། ཕོ་ཤ་གི་གུ་ཤི། རྐན་ཤི་ཟེར་བ་ཟེར་ཡི་གེ། རྐན་ཟེར་ན་ང་རང་ཚོ་ཁའི་ནང་གི་རྐན་འདུག་བ། ཡིན་ན་རྡོག་རྡོག་འདུག་བ། འོ་དེ་ལ་རྐན་ཟེར་གྱི་འདུག་བ། འདི་ཙོགས་ཅིག་རི། རྐན་ཤི་ཡོད་སོ་ཕྱོགས་བཞི་ལ། ར་ག་ད་ག་ན་རྐན་ཕོ་ཤ་གུ་ཤི། ཡི་གེ་བྲིས་ན། སྟེང་ལ། ཕྱི་རྒྱལ་དེ་འདྲ་ཡོད་ཚེ་ཅི་ཟེར་གྱི་ན་གན་ཇི་ཅི་ཟེར་གྱི་ན་ཟེར་ན་ཁྱེད་རང་ཚོ་འགྲེལ་བཤད་བཏང་དགོས་སོང་། ད་དེ་ན་ང་རང་ཚོ་དཔེ་ལོ་རྒྱུས་རིང་པོ་ཡོད་ངེས་ཤིག་ནོག་པ། ད་རྐན་ཤི་དཔེར་ན་འདི་ན་ལོ་ཙཱ་བ་རིན་ཆེན་བཟང་པོ་གི་དེ་ནས་ལྷ་ཁང་གཉིས་ཡོད་དེ་མེད་ནོག། གཅིག་སྦུག་ལ་གསུམ་ཡིན་ད། གཅིག་ག་བ་ཡོད། དཔེར་ན་གཅིག་བྱས། གཅིག་ཙམ། ཨོ་གཅིག་གསུམ་ཡོད་དེ་ནོག། སྤྱིར་བཏང་ལོ་ཙཱ་བ་རིན་ཆེན་བཟང་པོ་འདི་དུས་རབས་བརྒྱ་ཕྲག་སྤྱི་ལོ་900ནང་བྱུང་རེད་ནོག། ད་900ནང་བྱུང་། ལོ་1000འགྲོ་རུ་ད་ལོ་1000མོ་ལ། དེ་ནས་ཁོང་གི་ལོ་ཙཱ་བ་ཆེན་པོ་ཞིག་ནོག། ད་དུས་རབས་ལོ་ཙཱ་བ་རིན་ཆེན་བཟང་པོ་ལོ་ཙཱ་བ་སྐད་གྲགས་ཆེན་པོ་ཞིག་ཁོང་། དེ་ཁོང་གིས་དེ་ནས་བོད་ཀྱི་ནུབ་ངོས་ཕྱོགས་ལ། ད་གུ་གེ་དང་སྤུ་རང་དང་དེ་སྟོད་ཀྱི་ནས་མ་ཟིན་པའི་ནུབ་ངོས་ཕྱོགས་ལ་མ་དེ་བལ་ཡུལ་གྱི་ནུབ་ངོས་ཕྱོགས་ལ་དྭགས་ཁུལ་ལ་ཁྱོན་བསྡོམས་པའི་དགོན་པ་108ཕྱག་བཏབ་ཟིན་ནོག། ད་དགོན་པ་108ཡོད་པའི་ནང་ལ་གསུམ་ཨི་ཀ་ནས་ཡོད་རེད་ནོག་པ། རེད་པ། འདི་བོ་ལོ་རྒྱུས་དཔེ་རིང་པོ། འདི་ནང་གི་ལྡེབས་རིས་དེ་ཚོ་མང་པོ་ཅིག་ཀ་ཤི་མི་རི་ངོས་ཕྱོགས་ནས་ཡར་ཁྱེར་ཡོང་ནས་བྲིས་ཟིན་ནོག། ད་ཀ་ཤི་མི་རི་གི་གཞིས་ཀ་ཡོད་མཁན་གྱི་ཡང་ལྡེབས་རིས་བོད་དུ་བ་རེ་ངེས་ཏེ་རྩ་བའི་མ་འདྲ་ཡིན་ནོག། དེ་ནས་ལོ་ཙཱ་བ་རིན་ཆེན་བཟང་པོ་གི་ལྷ་ཁང་དེ་ཚོ་ཚང་མ་འདི་ལྕམ་དང་འདིའི་ཕ་རུ་ན་ངང་པ་མང་པོ་ཡོད་དེ་ནོག། ངང་པ་བིང་ཅེས་ལྟད་མོ་བྲིས་ཤིག། དེ་ཚོ་བ་ད་མང་པོ་ཅིག་ཡོད་ནོག། དེ་ལོ་རྒྱུས་དཔེ་རིང་པོ་ཡོད་ངེས་ཀྱི་རེད། ད་ད་ཉིད་ནས་ང་ཚོ་ཨ་ཀ་འདི་གྲོང་པ་གཅིག་གི་དེ་ད་ལྟ་ལོ་ཙཱ་བ་དེ་ད་ལྟ་དེ་བརྒྱུད་ནས་ཨ་ཅི་ཕང་ཀྲི་ཤན་བརྒྱུད་བྱས་བཅོས་ཟིན་ནོག། ད་དེ་བཅོས་ངེས་པོ་སྐད་གྲགས་ཆེན་པོ་རེད། དེ་གྱང་པོ་རྩིག་པ་རྩིག་མ་ག་ག་ཚུར་བཏོན་ནས་སོ་མ་བཅུག་ཟིན་ནོག་པ། དེ་བཅུག་ངེས་དེ་ཁོ་ཨིང་ལན་གྱི་དབྱིན་ཇི་གཞུང་གི་སྐད་གྲགས་ཆེན་པོ་ཅིག་གི་དེ་ནས་ཁང་པ་རྙིང་པ་བཅོས་ངེས་ཀྱི་ཁོ་སི་པེ་ཤ་ལིསི་ཅིག་ཡིན་ནོག། ད་ཁོང་དེ་བྱས་བྱས་ཕྱིན། དེ་ཁོང་གི་སྨོས་དེ་ཤིང་དེ་ཚོ་ཡང་ཁོ་རང་མེད་ན་ལྕམ་ཤིང་བྱེད་ཡག་གི་སྐབས་ལ་ལས་ལ་སོང་ཤིང་ཁོ་རང་བདམས་ནས་ཤིང་རྒྱལ་ལ་རྒྱལ་ལ་བདམས་བྱས་བཅུག་བྱས་ཡོད་གསུངས་ན་འདུག། ད་དེ་ད་ད་ལྟ་ག་འདྲས་བྱུང་ཡོད་ཅིག་བཅོས་ནས་མང་པོ་བཅོས་པ་ལོ་མང་པོ་ཞིག་ད་ང་ཐོ་རེ་བཏང་འགྲོ་གི་ཡིན་ན་མ་ཤོག་ཁ་ཚུགས་བཅོས་ཏོ་ཅིག་བཏང་འགྲོ་གི་ཡིན། དེ་ནས་ལྡེབས་རིས་དེ་ཚོ་ མང་པོ་ཞིག་བཅོས་པ་རེད། ཁ་ཅིག་ལ་ད་དེ་ཡང་ཁ་ཆུང་མ་ཆུང་མ་བཅོས་ཨོ་སི་ཀྲོ་ལི་ཡ་ལ་དེ་ནས་ཡང་པོ་རོ་ཕེ་སར་དེ་འདྲས་ཀྱི་རྒྱལ་པོ་ཅིག་ཡོད་རེད། ཁོ་གུ་རུབ་ཅིག་ཁོ་རང་ཚོ་ཊེ་སི་ཊི་བལྟས་ནས་དེ་ནས་ཙ་པིག་ཅིག་བཅོས་ཁོ་ཚོ་ལ་བལྟས་ཡང་དེ་འགྲིག་འདུག་མི་འདུག་བཅོས་ཁོ་ཚོ་བཀའ་ནང་བཞིན་ཞིག་མ་གཏོགས་ཁ་ཆུང་མ་ཆུང་ནས་ད་བཅོས་ཡ་མེད་པ་ད་དུང་བཅོས་རེད། ཡིན་ན་ཡང་ད་མ་ཆ་ཚང་ད་ཁྲོམ་ཡི་གེ་མ་རེད་ད་སྟེང་ལ། ཡིན་ན་ཡང་ག་ཚོད་ཞིག་ཐུབ་འདུག་ད་རེ་ལྟ་གི་ཡིན། ཡིན་ན་ཡང་ད་ལོ་རྒྱུས་དང་ལྡན་པ་ཡིན་ན་ད་འདི་གའི་འདི་ཆ་ཆུང་ཆུང་སྐོར་ར་མ་ཆ་བ་བྱས་ཏེ་དཔེ་གལ་ཆེན་པོ་རེད་ཞུ་ཡ་ཡིན། དེ་ནས་ཉེ་ཞ་གན་ཇི་བྲིས་ཙ་ན་ར་ཀ་བཏགས་རྐ་ན་རྐན་བ་འོག་ཞ་གི་གུ་བཞི་ཟེར་ཏེ་བྲིས་དགོས་ས་ནོག། ང་ཏང་ཞལ་ལི་ནང་ལོགས་ཁའི་ནང་ལོགས་རྐན་ཡོད་པ་ཙོགས་ལ་དེ་ནས་འི་ཕྱོགས་བཞི་རི་བོ་རྐན་ནི་བཟོ་ལྟ་བཞི་ཡོད་པ་སང་ན་རྐན་བཞི་ཟེར་ཏེ་ནོག། ཐོ་རེ་ཉེ་ཞ་ཕྱི་རྒྱལ་པ་དེ་ཚོ་གི་གན་ཇི་ཟེར་ཏེ་ཅི་ཟེར་ཏེ་ནོག་ཟེར་ཏེ་དྲིས་ན་འོ་དེ་ལོ་རྒྱུས་པོ་ཉེ་ཞ་མོལ་རྒྱུ་ཡོད་དགོས་ས་ནོག། སོང་པ་སང་ན་དེ་ནས་ལོ་ཙཱ་བ་རིན་ཆེན་བཟང་པོ་ཡི་དེ་ནས་སྤྱི་ལོ་900འི་ནང་ང་ཁོང་སྐྱོད་དེ་ནོག། དེ་ག་ན་དག་ས་ཚུགས་པ་ལོ་1000་སོང་སྟེ་ནོག། སོང་པ་སང་ན་ཁོང་ཁྱེར་ནང་ལོ་ཙཱ་བ་མ་སྐད་གྲགས་ཅན་ཅིག་ཡིན་ནོག། དེ་ནས་ཁོང་བོད་དི་ནུབ་ཕྱོགས་ལ་དེ་ནས་གུ་གེ་ན་སྤུ་རང་ན་ཏེས་ཏེས་དེ་ནས་ལ་དྭགས་ཚུགས་པ་དགོན་པ་108་བཞེངས་ང་ད་སྐྱག་དེ་ནང་ན་གསུམ་པོ་གན་ཇི་ཡ་ཡོད་པ་སང་ན་དེ་ནས་གན་ཇི་མ་ལོ་རྒྱུས་རྙིང་པ་ཡོད་མཁན་ནི་ཡུལ་ཅིག་ཡིན་ནོག། དེ་ནས་དེ་འདུ་ཁང་ནང་ལོགས་ཡོད་མཁན་ནི་དེ་ནས་དེ་རྩིག་པ་ཡོད་མཁན་ནི་རི་མོ་ཚང་མ་ལྡེབས་བྲིས་ཚང་མ་དེ་ནས་ཀ་ཤི་མི་རི་ན་དེ་ནས་མ་ན་དཔོན་ཁྱོངས་ཏེ་བྲིས་བཅུག་པ་ཟེར་ཏེ་ནོག། བོད་དི་ལྷ་ཁང་ས་དགོན་པ་སང་ནང་མི་འདྲ་ཅེས་སི་ཁོ་རང་རི་མོ་ཞིག་སོ་སོ་ཞིག་ཡིན་ནོག། དེ་ནས་ལོ་ཙཱ་བ་རིན་ཆེན་བཟང་པོའི་ལྷ་ཁང་ཡིན་མཁན་པོ་ང་ཏང་ཅི་ག་ན་པ་ཏ་ཆ་ནོག་ཟེར། ཁ་མ་སྟོད་ཕྱོགས་ན་དེ་ནི་ངང་པ་མང་པོ་ཡོད་ཀྱག། ངང་པ་མང་པོ་བྲིས་ཏེ་ཡོད་ཀྱག། དེ་ག་ན་ང་ཏང་པ་ཏ་ཆ་ནོག། དེ་ནི་ཨི་བོ་དག་སེ་ཨབ་ཅི་ཕའུན་ཌེ་ཤན་ཟེར་མཁན་ནི་ཚོགས་པ་བོ་ད་ལོ་མང་པོ་ཞིག་ན་དེ་ནི་དགོན་པ་ཞིག་གསོ་བཅོས་ཡོད་པིན། དེ་ནི་མ་ན་རྩིག་པའི་ཕའུན་ཌེ་ཤན་ཙམ་ན་ཕ་ལ་ཁོང་ཀུ་ལེ་ཀུ་ལེ་དེ་རྒྱབ་སྟེ་དེ་ནི་སོ་མ་བཏང་སྟེ་བརྟན་པོ་བཅོས་སེ་ཡོད་ཀྱག། དེ་ནི་དེ་མན་པ་དེ་ནི་ཨིང་ལན་ན་ཡང་ཁོང་ཚོགས་པ་ཞིག་གིས་དེ་ནི་ཁང་པ་རྙིང་པ་བཅོ་ཅེས་སི་ཁོ་རང་སློབ་སྦྱོང་ཡོད་མཁན་གུན་ནི་དེ་ནི་དེ་ཀུ་ལེ་ཀུ་ལེ་དེ་ནི་དེ་མགྱོགས་པ་མ་བཅོས་ཚིར་ཚིར་ཚིར་ལ་མཛད་དེ་དེ་ནི་ཤིང་གུན་ན་ཕ་ལའང་དེ་ནི་སྡེབ་ཅེས་སག་ལེ་ཡ་ཁོང་རང་གུན་སྐྱོད་དེ་དེ་ནི་ཤིང་རྒྱ་ལ་རྒྱ་ལ་བསྡམས་ཏེ་དེ་ནི་དེ་ཟུག་ག་མཛད་ཡོད་ཐིག་རག་ཟེར་ཏེ་ང་ཚོར་དོན་དག་ཅི་ནང་མེད་ན་དེ་ནི་ང་ཐོ་རེ་ཅི་ལོ་དེ་རིང་ཡིན་ནོ་སྐུ་མདུན་ནི་གཟིགས་ཟིན་དེ་ནི་གསུང་བ་རག། སོང་པ་སང་ན་དེ་ནི་དེ་བ་ཉེ་ཞ་ཕྱག་མཆོད་པ་ཕུལ་དགོས་ཤེས་པོ་ཁག་ཆེ་ཡིན་ནོག་གསུང་བ་རག། དེ་ནི་ད་ཝ་ལེ་ཡུལ་དེ་མ་གཤམ་ཕྱོགས་ལ་མ་ཆ་ན། གཞན་དང་མ་འདྲ་མཁན་གྱི་ལུང་པ་རྒྱ་ཆེན་པོ་ཅིག། རྩྭ་ཆུ་བཟང་པོ་ཅིག། ཡོག་ནས་བལྟས་ན་ཆུ་ཆེན་པོ་འདུག་པ། ཆུ་ཆེན་པོ་ཡོད་པ་ནང་བཞིན་ལུང་པ་དཔེ་ཕུ་ཐག་རིང་པོ་ཡོད་དེ་ནོག་པ། དེ་ན་ཚོ་རྩྭ་ཁ་ཡག་པོ་རེད་པ། ང་མགོ་མ་ཨི་ཀ་ན་ཡོང་པའི་ཀ་ན་ཝ་ལ་ནས་རོང་ནས་རྟ་ཞོན་རྗེས་ཨི་ན་སུ་ཡོང་སོང་། ད་རོང་དེ་ནས་ཡ་ཤིང་མང་པོ་འདུག་པ་ཁྱེད་རང་ཚོ། ཆུ་རོང་གང་ག་ལོ་ཤིང་རྣམ་པའི་པོ་ཡིན་ནོག། ཡ་དེ་ནས་དེའི་སྟེང་ལ་ང་ཚོ་ནི་རྟ་ཞོན་རྗེས་འདི་ཕུ་ནས་ཕར་ཕྱིན་ཕོ་ཏོག་ས་ཕོ་ཏོག་སོང་ཚུལ་ནོག་ད་རྟ་ཞོན། ད་འདིའི་ཕུ་ལ་རྩྭ་དེ་ཚོ་རི་གང་ག་ལོ་ཕུ་ལ་ཡ་རྒྱ་ཆེ་ར་ཆེ་ར་རྩྭ་མང་པོ། རུག་པ་མང་པོ། དེ་འདྲའི་གི་རྩྭ་ཁ་མ་རྒྱ་ལ་འདུག་པ། ད་ངས་འདུག་སེ་བལྟས་པའི་སྒང་ལ། ཞིང་ལས་སྤྱོད་པ་དང་འབྲོག་ལས་ཀྱི་ཆ་རྐྱེན་ཟེར་ན་འབྲོག་པའི་ཆ་རྐྱེན་བཟང་ང་ཙོགས་རྩྭ་རྒྱ་ཆེ་ཙོགས་ཅིག་འདུག་པ། དེ་ཡིན་དུས་དེ་ནས་ད་ངས་གཏམ་བཟང་ཅིག་གོ་ཡག་ལ་ཉེ་ཞ་ཚང་མ་ལ་དྷ་ས་དེ་ཚོ་ལ་ཁ་ཆུ་གི་ལུད་མ་བཏང་པ་ཨོ་རྒྱན་ནས་ཁོ་རེ་རེད་ཟེར་མཁན་ཅིག་གོ་སོང་། དེ་མ་རྒྱ་ལ་ཡོད། དེ་ནི་ཝན་ལེ་ཡུལ་བོ་ཁེ་ཏེ་ན་དེ་ནི་མ་ན་ཡུལ་བདེ་མོ་ཞིག་ཡིན་ནོག། ཡོག་ན་གཙང་པོ་ཆེན་མོ། དེ་ནི་ ཏི་སི་རུ་ཁོང་བདུན་ཟེར་བ། དེ་འདྲ་ཡིན་དུས་འབྲི་ཟེར་མཁན་དེ་ཁོ་རིགས་རྒྱུད་ཅིག་མིང་གི་རུས་རྒྱུད་ཅིག་ཡིན་ཟེར། དེ་ཡིན་དུས་སྲོང་བཙན་སྒམ་པོ་དེ་འཁྲུངས་ས་དེ་ད་ལྟ་ཨུ་རུ་དཀར་མཛེས་ཀྱི་འཁྲིས་དེ་ན། འབྲི་གུང་ཕྱོགས་ནས་ཨུ་རུ་དཀར་མཛེས་ཀྱི་འཁྲིས་དེ་ན་དེ་ནས་འཁྲུངས་པ་རེད། དེ་ཡིན་དུས་ཁོང་གི་དེའི་འབྲི་གུང་རྒྱུད་ས་ཆ་དེ་ཚང་མ་ལ་ཁོང་གི་གཞིས་ཀ་ཙམ་ཅིག་ཟེར་ཏོ། དེ་འོ་དེ་ཡིན་དུས་དེ་ས་ཆའི་གི་ད་རུས་པའི་རུས་མིང་དེ་དེ་ནི་རྒྱལ་པོ་ལ་ཐོགས། རྒྱལ་པོ་བཙུན་མོ་བློན་པོ་དེ་ཚོ་གི་དེ་ནས་ཁོ་རང་གི་ད་གཞིས་ཀ་ཙོགས། ཡུལ་ཚང་མ་ལོག་ནས་དེ་ནས་འབྲི་ཡུལ་ཁོ་རའི་ལུང་པ་ལ་དེ་ནས་འབྲི་འབྲི་ཐག་རེད། ཨོ་དེ་འདྲས་སུ་ཐོགས་ཡོད་ས་རེད། དེ་ནས་ད་ འབྲི་གུང་བཀའ་བརྒྱུད་ཞུ་མཁན་པོ་དེ་ནི་གོ་མ་རང་ག་ཟུག་ཞིག་ཡ་བྱུང་ཁ་ནོག་ཉེ་ཞ་དེ་བོའི་སྐོར་ལ་ལོ་རྒྱུས་མདོར་བསྡུས་ཤིག་གསུང་བ་མཛད་ཅེས་ཟེར་ནོག། དེ་ནི་འབྲི་གུང་ཟེར་མཁན་ནི་འབྲི་བོ་ཡིན་ན་ཟུག་ག་དེ་ནི་ང་ཏང་སེམས་ཅན་གཡག་འབྲི་ཡོད་ཀྱག་པ་ལེ། དེ་ནི་དེ་གཡག་འབྲི་འབྲི་མོ་དེ་ན་འབྲི་བོ་ཡིན་ནོག། དེ་ནི་ཡིན་ནའང་ད་དག་ས་དེ་བོའི་སྐབས་དེ་ནི་རི་སར་ཆ་ཅོ་མཁན་གུན་ནི་དེ་ནི་ཐུགས་རྒྱུས་སྐྱོད་ཅེས་ལ་དེ་ནི་ཅི་པ་ཏ་སྐྱོད་ཁ་ནོག་ཞུ་ན་གོ་མ་དེ་ནི་བོད་དི་རྒྱལ་པོ་དེ་ནི་33པ་དེ་ནི་སྲོང་བཙན་སྒམ་པོའི་དུས་ལ་དེ་ནི་ཁོང་གི་ལྕམ་མི་མིང་ང་དེ་ནི་འབྲི་བཟའ་དར་དཀར་ཟེར་རེད་ཀྱག། དེ་ནི་དེ་བོ་ཁེ་ཏེ་ན་དེ་འབྲི་བོ་སེམས་ཅན་གཡག་འབྲི་དོན་དག་མེན་ནོག། ཁོང་རིགས་རུས་སི་མིང་ཡིན་ནོག། འབྲི་བཟའ་དར་དཀར་དེ་འབྲི་བོ། དེ་ན་ཙོགས་ལ་དེ་ནི་སྲོང་བཙན་སྒམ་པོའི་བློན་པོ་འབྲི་སེ་རུ་གུང་སྟོན་ཟེར་མཁན་པོའང་དེ་ནི་དེ་དུས་སི་བློན་པོ་ཞིག་ཡིན་ནོག། དེ་འབྲི་བོའང་རིགས་རུས་སི་མིང་ཡིན་ནོག། གཡག་འབྲི་མིང་པོ་མེན་ནོག། སོང་པ་སང་ན་དེ་ནི་དེ་ཁོང་ངི་སྲོང་བཙན་སྒམ་པོ་ཁོང་འཁྲུངས་ས་བོའང་དེ་ནི་ཨུ་རུ་ཀ་ས་ཟེར་མཁན་ནི་མདུན་ཞིག་ག་འཁྲུངས་ཀྱག། དེ་ནི་ཁོང་ངི་གཞིས་ཀ་ས་ཀྱད་དེ་ཚང་མའི་མིང་པོའང་དེ་ནི་ཁོང་ངི་དག་ས་འབྲི་སེ་རུ་གུང་སྟོན་ནང་འབྲི་བཟའ་དར་དཀར་རི་མིང་འདི་ཀ་ན་བཀྲལ་ཏེ་དེ་ནི་རྒྱལ་པོ་ནང་ཁོང་ངི་ཡུལ་མིང་ནང་ཚང་མ་དེ་ནི་ད་འབྲི་ཟེར་མཁན་ནི་མིང་པོ་ཐོགས་ཏེ་ནོག། དེ་ཡིན་དུས་ད་བོད་དེ་ན་དཔེ་ས་ཆ་རྒྱ་ཆེན་པོ་ཞིག་ཡོད། བོད་ཡོངས་འདི་དེ་ནི་བོད་ཆོལ་ཁ་གསུམ། དེ་དུས་མིའི་ཆོལ་ཁ་ད་ཁམས་པའི་ཁུངས་མི་དཔེ་སྟོབས་ཆེན་པོ་སོག་པོ་རིན་པོ་སྟོབས་ཆེན་ཡོད་རེད། ད་འདི་ན་རྒྱ་ནག་གི་ད་ལྟ་མངའ་སྡེ་ཁ་ཤས་ཡོད་ནོག། སི་ཁྲོན་མངའ་སྡེ་ཟེར་ཡོད་ནོག། ད་དཔེ་རྒྱ་ཆེན་པོ་མངའ་སྡེ་དེ་ཚོ་ནང་ལ་ས་མཚམས་ཐུག་སྟེ། ད་དེ་ནས་མདོ་སྨད་རྟ་ཡི་ཆོལ་ཁ། ད་ཡང་མདོ་སྨད་ཨ་མདོ་བོ་ལ་རྟ་དཔེ་མ་སྲིད་ཡག་པོ་ཐོན་ཡོད། རྟ་སྐད་གྲགས་ཆེན་པོ་ད་ཟི་ལིང་ཟིང་རྟ་ཟེར། འོ་དེ་ནས་མར་ཡང་དཔེ་རྒྱ་ཆེན་པོ་ཅིག་ཡོད་ནོག། ད་དེ་ནས་མར་སོང་ནས་དེ་འཇང་ཡུལ་ལ། དེ་ནས་མར་ཁ་སང་དེ་འབར་མ་གི་ས་མཚམས་དང་ཐའི་ལན་ཝེད་ནམ་ས་མཚམས་ལ་དེ་བ་ཐུག་ཐུག་ཡོད་དེ་ནོག། ད་དེ་མདོ་སྨད་མདོ་སྟོད། ད་དེ་ནས་དབུས་གཙང་ཟེར་མཁན་ཅིག་ཡོད་པ། དབུས་གཙང་ཆོས་ཀྱི་ཆོལ་ཁ། ད་ཆོལ་ཁ་གསུམ་ཟེར་ཡོད་པ། ད་ད་ལྟ་འབྲི་གུང་ལས་ས་དེ་དབུས་གཙང་ངོས་ལ་ཡོད། ད་དབུས་ཟེར་ན་ད་ཚང་མ་ཤེས་ཀྱི་རེད། ད་དཀྱིལ་དེ་ཡིན་ནོག་པ། ས་ཆ་དེ་ལ་དབུས་ཟེར་ཟེར་ནོག་པ། གཙང་ཟེར་མཁན་དེ་གཙང་པོ་ཆུ་ལ་ཟེར་ཟེར་ནོག་པ། དབུས་གཙང་། དེ་ཡིན་དུས་ད་དེ་ནས་མར་གཙང་པོ་ཆེན་པོ་ཞིག་ཡོད་ཟེར་ནོག། ཡར་ཀླུང་གཙང་པོ་ཟེར། ཡར་ཀླུང་གཙང་པོ་དེ་གངས་རིན་པོ་ཆེ་ནས་ཆུ་བོ་བཞི་བབས་ཡོད་རེད་བ། གངས་རིན་པོ་ཆེ་གི་རྩེ་དེ་ནས་ཆུ་བོ་བཞི་བབས་ཡོད་རེད། ཕྱོགས་གཅིག་ནས་སེང་གེ་ཁ་འབབ། ལ་དྭགས་ཕྱོགས་ལ་ཡོང་། ལ་དྭགས་དཔའ་རྩལ་ཆེ་བ་དེ་ནས་བྱུང་། འོ་དེ་ནས་རྟ་མཆོག་ཁ་འབབ། རྨ་བྱ་ཁ་འབབ། གླང་ཆེན་ཁ་འབབ། གླང་ཆེན་རི། རྨ་བྱའི་ཁ་ཚོགས། རྟའི་ཁ་ཚོགས། སེང་གེའི་ཁ་ཚོགས། འོ་འདི་འདྲས་ཅིག་ཞིག་ཆུ་བོ་ཆེན་པོ་ཞིག་གི་གངས་རིན་པོ་ཆེ་ནས་མར་ཡོང་རེད་བ། ཡོང་དུས་ད་གཅིག་གཅིག་གི་ནས་མར་སོང་དེ་ནས་ཡར་ཀླུང་གཙང་པོ་ངོ་ད་ཡར་ཀླུང་གཙང་པོ་ཟེར། ཡར་ཀླུང་གཙང་ཟེར་ཟེར་ངོ་ཤེས་ཏེ། དེ་ནས་མར་ཡོང་ན་ག་བ་འགྲོ་ཟེར་ན་རྒྱ་གར་གྱི་ཆུ་མོ་གངྒཱ་དེ་ཡོད། རྒྱ་གར་གྱི་ཆུ་མོ་གངྒཱ། ད་སེང་གེ་གཙང་པོ་ལ་དྭགས་ངོས་ལ་ཡོད་རེད་བ། ཚང་མ་ཤེས་ཟིན་ནོ། ནས་པ་ཀི་སི་ཐན་མར་དེ་འགྲོ་རེད་བ། རྒྱ་མཚོ་ནང་འགྲོ་རེད་བ། འོ་དེ་ཡིན་དུས་ད་དབུས་གཙང་ད་ལྟ་འབྲི་གུང་ཆགས་ས་བོ་དེ་ཡར་ཀླུང་གཙང་པོ་གི་ད་སྟོད་ངོས་ཕྱོགས་རེད་བ། ཡར་ཀླུང་གཙང་པོ་སྟོད་ངོས་ཕྱོགས་ཀྱི་དེ་ནས་བྱང་ངོས་ཕྱོགས་དེ་ལ། དེ་ནས་གཙང་པོ་ཞིག་ཡོད་ནོག། ད་དེ་ཡར་ཀླུང་གཙང་པོ་ཟེར་མི་ནོག། ད་དེའི་སྐབས་ལ་ལྷ་ས་གི་ད་ལ་སྐྱིད་ཆུ་ཟེར། སྐྱིད་སྔ་མོ་སྔ་མོ་ཡིག་ཆ་གང་ལ་ཏུན་ཧོང་ཡིན་ན་ལྷ་ས་ད་ཡུལ་ཁོ་རེ་མི་ན་ས་ག་ད་རྒྱལ་པོ་སྐྱིད་དེ་སྐྱིད། ད་སྐྱུར་བུ་ཅན་གྱི་ད་ལྟ་མིང་ཚུགས་སྐྱིད་ཟེར་ཅེས་ནོག། དེ་ནས་སྐྱིད་པོ་ཡོད་ཡ། ད་དེའི་གཙང་པོ་དེ་མིང་ལ་སྐྱིད་ཆུ་ཡིན་ནོག་པ། འོ་དེ་ཀྱང་ལྷ་ས་ནས། ལྷ་ས་དེ་སྲོང་བཙན་སྒམ་པོ་འཁྲུངས་ཚར་ནས་རྟིང་ལ། དེ་ནས་དེ་རིའི་སྒང་ལ། དེ་ནས་ལྕགས་པོ་རིའི་བརྒྱུད་དེ་ལྷ་ས་པོ་ཏ་ལ་བརྒྱབ་པ་རེད་བ། ད་རྒྱལ་ས་ཡིན་ནོག་པ། ལྷ་ས་ལྷ་ཟེར་མཁན་དེ་རྒྱལ་པོར་ཟེར་ཅེས་སྔ་མ། སྔ་མ་བོད་ཀྱི་རྒྱལ་པོ་ཚང་མ་གནམ་ནས་མར་ཡོང་བ་ལྷ་ནས་མར་བབས་པ་ཡིན་ཟེར་ཅེས། ད་དེའི་ས་ཆ་ཡིན་པ་ན་ལྷ་ས་རྒྱལ་པོ། དེའི་སྐབས་ལ་དེ་པོ་ཏ་ལ་བཙུགས་ནས་སོང་ནས་ད་ལྷ་ས་ཟེར་རྒྱལ་པོའི་ས་ཆ་རྒྱལ་ས་དེ་ཡིན་ཟེར་ད། འོ་དེ་ཡིན་དུས་དེ་ནས་ཡར་ལྷ་ས་ནས་ཡར་ཀི་ལོ་མི་ཊར་དེ་ནས་ 80 ཅིག་གི་ས་ཆ་ལ་ད་འབྲི་གུང་དེ་ཡོད་དེ། འབྲི་གུང་ཟེར་ཏེ་ཀི་ལོ་མི་ཊར་80 ཅིག་ཆུ་ཁེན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 ་ཆུ་ཁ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 ་སོང་ཡར་སོང་ན་འོ་དེ་འབྲི་གུང་ལ་ཟེར། དེ་ནས་ད་བོད་ཟེར་མཁན་པོ་དེ་ནས་མ་ས་ཀྱད་རྒྱ་ཆེན་མོ་ཞིག་ཡིན་ནོག། དེ་ནས་བོད་ལ་ཆོལ་ཁ་གསུམ་ཟེར་ཏེ་ཡོད་ཀྱག། ཁག་གསུམ་མ་བགོས་ཏེ་དེ་ནང་ན་དེ་ནས་ཆོལ་ཁ་གཅིག་གཅིག་མདོ་སྟོད་མིའི་ཆོལ་ཁ་ཟེར་ཏེ་དེ་ནས་མི་གུན་ཁྱེར་ཏེ་ནང་བཏགས་སེ་དེ་ནས་མ་ན་མི་སྟོབས་ཅན་དེ་ཚོ་ཡོད་ཀྱག། དེ་ནས་དེ་ནང་ང་དག་ས་དེ་ནས་ཟི་ཁྲོན་ནི་མངའ་སྡེ་ཟེར་ར་སོགས་དེ་ཚོ་ཡོད་ན་དེ་ནས་མངའ་སྡེ་མང་པོ་ཞིག་གི་དེ་ནས་ས་མཚམས་ཀུན་ནང་ཐུག་ག་ནོག། སོང་པ་སང་ན་དེ་བོ་མདོ་སྟོད་མིའི་ཆོལ་ཁ། དེ་ན་ཙོགས་ལ་མདོ་སྨད་རྟ་ཡི་ཆོལ་ཁ་ཟེར་ཏེ་དེ་ནས་ཡང་བོད་དེ་ཡང་ཁག་ཅིག་ཅིག་དེ་ནས་མ་ན་རྟ་རྒྱལ་ལ་དག་ས་ཨ་མདོ་ཕྱོགས་དེ་ཀུན་ལ་དེ་ནས་ཟི་ལིང་ཡི་རྟ་ཟེར་ཏེ་དེ་ནས་དེ་ཚོ་གི་སྐད་གྲགས་ཡོད་ཀྱག། དེ་ན་ཐུར་ལ་དེ་ནས་འཇང་ཡུལ་ཟེར་ར་ཙོགས། དེ་ཀ་ན་དེ་ནས་ཡང་ཕི་ལོག་གི་རྒྱལ་ཁབ་འབར་མ་ཐའི་ལེན་ཝེ་ཏི་ནམ་ཟེར་ར་ཙོགས་སི་ས་མཚམས་ཀུན་ལ་ཐུག་སྟེ་ནོག། དེ་ནས་ད་དེ་ཀ་ན་གསུམ་པ་བོ་ཁྱེར་ཏེ་ནང་དེ་ནས་དབུས་དེ་ནས་ཆོས་དབུས་གཙང་ཆོས་ཀྱི་ཆོལ་ཁ་ཞུས་ཏེ་དེ་ནས་འོ་དེ་བས་དེ་ནས་ནང་ང་དག་ས་འབྲི་གུང་ཟེར་མཁན་ནི་ཡུལ་བོ་ད་དབུས་གཙང་གི་ནང་ང་ཡོད་དེ་ནོག། དབུས་ཟེར་ན་དཀྱིལ་ཡིན་ནོག། དེ་ནས་གཙང་ཟེར་ན་གཙང་པོ་ཡིན་ནོག། སོང་པ་སང་ན་དེ་ནས་དབུས་གཙང་གི་ཆུ་ཟེར་ཏེ་དེ་ནས་དེ་ན་གཙང་པོ་ཞིག་རྒྱུག་ག་ཀྱག། དེ་བོ་ཡར་ཀླུང་གཙང་པོ་ཟེར་ར་ནོག། འོ་ན་ཡར་ཀླུང་གཙང་པོ་ཟེར་མཁན་པོ་ཀ་ན་བབས་ཏེ་ནོག་ཞུས་ན། དེ་ནས་གངས་རིན་པོ་ཆེ་ན་དེ་ནས་ཕྱོགས་བཞི་ན་ཆུ་བཞི་བབས་ས་ཀྱག། དེ་ནས་ཕྱོགས་གཅིག་གཅིག་ན་སེང་གེ། ཕྱོགས་གཅིག་གཅིག་ན་རྟ་མཆོག་ཁ་འབབ། ཕྱོགས་གཅིག་གཅིག་ན་རྨ་བྱ་ཁ་འབབ། ཕྱོགས་གཅིག་གཅིག་ན་གླང་ཆེན་ཁ་འབབ་ཟེར་ཏེ་དེ་ནས་དེ་ནང་ན་སེང་གེ་ཁ་འབབ་པོ་ང་ཏང་ལ་དྭགས་ཕྱོགས་ལ་བབས་ཏེ་ནོག། དེ་ནས་སེང་གེ་ཁ་འབབ་ལ་དྭགས་མང་ཡུལ་ལ་ཡོངས་ཏེ་དེ་ནས་ལ་དྭགས་པ་དཔའ་རྩལ་ཅན་འོ་དེ་ཀ་ན་བྱུང་སྟེ་ནོག། འོ་ཀ་ན་དེ་ཟུག་གི་གསུང་སྲོལ་ཡོད་ཀྱག། སོང་པ་སང་ན་དེ་ནས་ད་དེ་ནས་དེ་ཀ་ན་དག་ས་རྒྱ་གར་རི་གངྒཱ་ཆུ་མོ་གངྒཱ་དེ་ཀུན་ནི་ནང་འདྲེས་ཏེ་ནོག། དེ་ནས་ང་ཏང་ལ་དྭགས་སི་དེ་ནས་དག་ས་སེང་གེ་ཁ་འབབ་པོ་ཁྱེར་ཏེ་ནང་དེ་ནས་པ་ཀི་སི་ཐན་ལ་སོང་སྟེ་དེ་ཀ་ན་ཁྲི་རྒྱ་མཚོ་ཆེན་མོའི་ནང་ང་དེ་ནས་ཀུ་ལེ་ཀུ་ལེ་འདྲེས་ཏེ་ནོག། སོང་པ་སང་ན་དག་ས་ཡར་ཀླུང་གཙང་པོ་ད་ཡར་ཀླུང་ཡུལ་ཟེར་མཁན་ནི་དེ་བྱང་ཕྱོགས་ལ་དེ་ནས་ད་འོ་དེ་དག་ས་འབྲི་གུང་པོ་ཡོད་དེ་ཀྱག། དེ་ནས་སྔན་མ་ཡར་ཀླུང་གཙང་པོ་དེ་ནས་སྐྱིད་ཆུ་ཟེར་ར་ཀྱག། ཅི་ཟེར་ན་ཡུལ་ལི་མིང་པོ་ཁོ་རང་ང་དེ་ནས་སྐྱིད་ཟེར་མཁན་ནི་མིང་པོ་ང་ཏང་དག་ས་སྐྱུར་བུ་ཅན་ལ་སྐྱིད་ཅན་ཟེར་ར་ཙོགས་པ་དེ་ནས་ཡུལ་ལི་མིང་ང་དེ་ནས་སྐྱིད་ཟེར་ཏེ་འདྲེས་ཏེ་ཡོད་ཀྱག། སོང་པ་སང་ན་དེ་ནས་དེ་དག་ས་ལྷ་ས་ན་དེ་ནས་སྲོང་བཙན་སྒམ་པོ་དེ་ནས་འཁྲུངས་ཏེ་སྟིང་ན། དེ་ནས་སྲོང་བཙན་སྒམ་པོ་འཁྲུངས་ཏེ་སྟིང་ན་དེ་ནས་ཁོང་གི་ཕོ་བྲང་པོ་དེ་ནས་དག་ས་ལྷ་ས་པོ་ཏ་ལའི་ཕོ་བྲང་པོ་བཞེངས་ང་མཛད་དེ་ཡིན་ཀྱག། དེ་ནས་ལྷ་ས་ཅི་ཕི་ཟེར་ནོག་ཟེར་ན་སྔན་མའི་དུས་ལ་དེ་ནས་རྒྱལ་པོ་ཀུན་ལ་ལྷ་ཟེར་ནོག། ཅི་ཟེར་ན་སྔན་མའི་ལོ་རྒྱུས་སི་ནང་རྒྱལ་པོ་ཚང་མ་གནམ་ན་བབས་ཏེ་ཡིན་ཟེར་མཁན་ནི་ཡིད་ཆེས་ཤིག་ཡ་ལོ་རྒྱུས་ཤིག་ཡོད་པ་སང་ན་དེ་ནས་དེ་བས་ཡ་རྒྱལ་པོ་ལྷ་ཟེར་ར་ཀྱག། ས་ཟེར་ན་རྒྱལ་པོའི་བཞུགས་ས་ཟེར་ར་ཙོགས། སོང་པ་སང་ན་རྒྱལ་པོའི་དེ་ནས་ས་ཟེར་ར་ཙོགས་ཤིག། དེ་ནས་ལྷ་ས་ན་ཀི་ལོ་མི་ཊར་80ཞིག་དེ་ནས་ཆུའི་རྒྱན་ཕྱོགས་ལ་སྐྱོད་ན་དག་ས་ཡར་ཀླུང་གཙང་པོ་ན་རྒྱན་ལ་རྒྱན་ལ་རྒྱན་ལ་སྐྱོད་ན་དེ་ནས་འབྲི་གུང་ཟེར་ས་དག་ས་འབྲི་གུང་མཐིལ་ཟེར་ས་བ་སླེབས་པ་ཀྱག། ད་དེ་ཡར་ཀླུང་གཙང་པོ་ནས་ཚུར་བྱས་ད་དེ་འབྲི་གུང་འགྲོ་ས་ཅིག་ད་དེ་ས་སྐྱིད་ཆུ་ཟེར་ཟེར་ནོག། ད་ཡར་ཀླུང་གཙང་པོ་མ་རེད། ད་ཡར་ཀླུང་གཙང་པོ་ནས་ཁ་ཕྱེ་ནས་ཡང་གཅིག་དེ་སྐྱིད་ཆུ་ན་དེ་ནས་ཡང་སླེབས། དེ་ནས་འབྲི་གུང་ས་ཆ་ད་སླེབས། ད་དེ་ག་ལ་དབུ་རུ་དེ་ནས་ཡང་ཀི་ལོ་མི་ཊར་40 50 བར་རུ་གཅིག་ལ་དབུ་རུ་སྨད་རེད། ད་ད་ལྟ་འབྲི་གུང་གདན་ས་ཡོད་ས་དབུ་རུ་སྟོད། དབུ་རུ་སྟོད་འབྲི་གུང་ཟེར་ས་དེ། དེ་ནས་དག་ས་ད་རེས་སྔན་ལ་དེ་ནས་ངས་གཙང་ཆུ་ནས་རྒྱན་ལ་ཡར་ཀླུང་གཙང་པོ་ན་རྒྱན་ལ་འབྲི་གུང་ཡོད་ཀྱག་ཞུ་མཁན་པོ་མ་ནོག། དེ་ནས་ད་ཡར་ཀླུང་གཙང་པོ་ན་ཁ་བྲེས་ཏེ་དེ་ནས་སྐྱིད་ཆུ་ཟེར་མཁན་ཅིག་ཡོད་ཀྱག། དེ་ནས་དེ་ན་རྒྱན་ལ་ཆ་ན་དེ་ནས་འབྲི་གུང་ང་སླེབས་པ་ནོག། དེ་ནས་དེ་ཀ་ན་ཀི་ལོ་མི་ཊར་40 50ཞིག་གི་སྟིང་ན་དེ་ནས་དབུ་སྟོད་འབྲི་གུང་དེ་ནས་དབུ་རུ་ཀ་ཚལ་ལི་སྟོད་ཟེར་ཏེ་དེ་ནས་སྟོད་ཕྱོགས་པོ་འབྲི་གུང་སྨད་ཕྱོགས་པོ་ཀ་ཚལ་ཟེར་ཏེ་དེ་ནས་ཡོད་ཀྱག། སོང་པ་སང་ན་དེ་རུ་དེ་ནས་སྔན་མ་དག་ས་རྒྱལ་པོ་སྲོང་བཙན་སྒམ་པོའི་དུས་ལ་དེ་ནས་འབྲུག་གང་དེ་ནས་བུམ་ཐང་ང་སྐྱིད་ཆུ་ལྷ་ཁང་ཟེར་ར་ཙོགས་བྱམས་པ་ལྷ་ཁང་ཟེར་ར་ཙོགས་དེ་ཀུན་དེ་ནས་དུས་མཉམ་མ་བཞེངས་ཏེ་ཀྱག། དེ་ནས་དག་ས་དབུ་རུ་སྟོད་ཕྱོགས་ལ་དེ་ནས་སྲོང་བཙན་སྒམ་པོས་དེ་ནས་དེ་དུས་ལ་ཅི་གཏོང་ལྷ་ཁང་བཞེངས་ཟེར་ཏེ་ཡོད་ཀྱག། ད་འབྲི་གུང་ཡུལ་པོ་འདི་བྱུང་བ་རེད། ད་འབྲི་གུང་བཀའ་བརྒྱུད་འདི་དེ་ནས་ འབྲི་གུང་བཀའ་བརྒྱུད་ཟེར་མཁན་དེ་ད་ཆོས་ལུགས་དེ་ལ་བརྒྱུད་ཀྱི་མིང་ཡང་ཐོགས་སོང་། དེ་ལ་འབྲི་གུང་བཀའ་བརྒྱུད། ངོ་མ་འབྲི་གུང་ཟེར་མཁན་དེ་རྒྱལ་པོ་ཁོ་རང་གིས་སྲོང་བཙན་སྒམ་པོའི་སྐབས་ལ་ཐོགས་བཞག་པ་ཅིག་ལ་སྟེང་ལ་སྐྱོབ་པ་འཇིག་རྟེན་གསུམ་མགོན་ཕེབས་འབྲི་གུང་གདན་ས་ཕྱག་བཏབ་སྟེ་འབྲི་གུང་བཀའ་བརྒྱུད་ཟེར་ཆོས་བརྒྱུད་ཁོ་རའི་མིང་ལ་ཡང་འབྲི་གུང་ཐོགས་སོང་། དེ་ནས་ད་ཡུལ་ལི་མིང་པོའང་དེ་ནས་འབྲི་གུང་ཟེར་ཏེ་ཐོགས་སོང་དེ་ནོག། དེ་ནས་བདེན་པའི་འབྲི་གུང་ཟེར་མཁན་པོ་སྔན་མ་ད་རེས་ང་ནས་གསུངས་མཁན་ཙོགས་ལ་དེ་ནས་འབྲི་བཟའ་དར་དཀར་ནང་ལྷུན་པོ་འབྲི་སེ་རུ་གུང་སྟོན་གུན་ནས་བཞེས་ཏེ་དེ་ནས་ཡུལ་ལ་འབྲི་གུང་ཟེར་ར་བཏགས་པ་ཡིན་ནའང་དེ་ནས་སྐྱོབ་པ་རིན་པོ་ཆེ་ཕེབས་ཏེ་སྟིང་ནའང་དེ་ནས་འབྲི་གུང་བཀའ་བརྒྱུད་པོ་དེ་ནས་གཞིས་ཆགས་པ་སང་ན་དེ་སྟིང་ན་དེ་ནས་ཆོས་སི་མིང་པོ་ཡུལ་ལ་ཐོགས་སོང་དེ་ནོག། ད་འབྲི་གུང་སྐྱོབ་པ་འཇིག་རྟེན་གསུམ་མགོན་ཞུ་ཡས་རེད། དེ་ནས་ད་འཁྲུངས་ས་འདི་ལྡན་སྟོད་སྐྱུ་ར་བྲག་ཟེར་ན་འདི་ད་ལྟ་མདོ་སྨད་ཁམས་ཀྱི་ནང་ལ་ཡུལ་ཁམས་ཀྱི་ནང་ལ་ཡུལ་འདན་མ་ཟེར་ནས་ཞུ་ད་ལྡན་དེ་ལ་ཡང་སྟོད་སྨད་གཉིས་ཡོད་ཟེར་བ་ལྡན་སྟོད་སྐྱུ་ར་བྲག་ཟེར། དེ་ནས་ད་སྐྱུ་ར་བྲག་ཚོ་འདིའི་ས་ཆ་དེ་ལ་འབྲི་གུང་ལ་ཨ་ཕྱི་འཁྲུངས་ཟེར། མི་རབས་15འི་རྗེས་ད་ཨ་ཕྱི་དེ་འཁྲུངས་ཏེ་མི་ལུས་ཐོན་ཏེ། དེ་ནས་ཁོང་འབྲི་གུང་ལ་མ་བཞུགས་པ་ལྡན་སྟོད་སྐྱུ་ར་བྲག་ལ་དེ་ནས་སྐྱུ་རའི་གདུང་རྒྱུད་ཡིན་པ་ཨ་མེས་ཚུལ་ཁྲིམས་རྒྱ་མཚོ་དང་མཉམ་པོ་དེ་ནས་གཉེན་སྒྲིག་བྱས། དེའི་གི་བུ་གི་བུ་ལ་དེ་ནས་ཚ་བོ་ཚོ་ད་མི་རབས་ད་རེས་སྐྱོབ་པ་འཇིག་རྟེན་གསུམ་མགོན་འཁྲུངས་སོང་བ་ལྡན་སྟོད་སྐྱུ་ར་བྲག། དེ་ནས་ད་དེ་ནས་འབྲི་གུང་སྐྱོབ་པ་རིན་པོ་ཆེ་ཞུ་མཁན་པོ་ག་རུ་འཁྲུངས་ཏེ་ནོག་ཞུ་ན། དེ་ནས་ལྡན་སྟོད་སྐྱུ་ར་བྲག་ཟེར་ཏེ་ཁམས་ཕྱོགས་ལ་ཡིན་ཀྱག། དེ་ནས་ལྡན་སྟོད་ནང་ལྡན་སྨད་ཟེར་ཏེ་ཡང་དེ་རུ་གཉིས་ཡོད་ཀྱག། དེ་ན་ལྡན་སྟོད་པོ་དེ་ནས་སྐྱུ་ར་བྲག་ཕྱོགས་པོ་ཡིན་ཀྱག། དེ་ནས་དེ་རུ་དེ་ནས་འབྲི་གུང་སྐྱོབ་པ་རིན་པོ་ཆེ་ཁྱེར་ཏེ་ན་ཨ་ཕྱི་ཆོས་ཀྱི་སྒྲོལ་མ་འཁྲུངས་ཏེ་མི་རབས་15འི་སྟིང་ན་དེ་ནས་འབྲི་གུང་སྐྱོབ་པ་རིན་པོ་ཆེ་འཁྲུངས་ཏེ་ནོག། དེ་ནས་འོ་ན་ཨ་ཕྱི་ཆོས་ཀྱི་སྒྲོལ་མ་དེ་ནས་འབྲི་གུང་ཕྱོགས་ལ་བཞུགས་སེ་ཡོད་ཙ་ན་ཁོང་དེ་རུ་མ་བཞུགས་ས་ཁམས་ཕྱོགས་ལ་སྐྱོད་དེ་ཨ་མེས་ཚུལ་ཁྲིམས་རྒྱ་མཚོ་ཟེར་མཁན་ནི་དེ་ནས་ཚ་བོ་ཞིག་ག་དེ་ནས་འབྲི་གུང་སྐྱོབ་པ་རིན་པོ་ཆེ་འཁྲུངས་ཏེ་ཡིན་ཀྱག། འོ་དེ་གང་ལ་སྐྱོབ་པ་འཇིག་རྟེན་གསུམ་མགོན་ཆུང་ཆུང་སྒང་ལ་ཁོ་རང་གི་ཡབ་ཨ་མེས་ཚུལ་ཁྲིམས་རྒྱ་མཚོ་དེ་དེ་ནས་ཡང་སྔགས་པ་ཆོས་པ་གྲགས་ཅན་ཞིག་ཡིན་དུས་དེའི་རྩ་ནས་དེ་ནས་ཆོས་ལ་ཞུས། འཇིགས་བྱེད་སྐོར་གྱི་ཆོས་དེ་ལས་ཞུས། དེ་ནས་ཁོང་ལོ་དྲུག་བདུན་དེ་བ་ནས་ཆོས་སྲིད་ལ་མཁས་པ་ཡོད། དེ་ནས་ཆོས་སྲིད་ལ་སོང་། དེ་ནས་དེའི་གི་ད་མི་ཚང་དཔེ་སྐྱོ་པོ་ཡིན་ས་རེད། འཚོ་བ་སྐྱོ་པོ་བྱས། དེ་ནས་འདི་ཚོ་ཡོན་ད་ཆོས་སྲིད་པའི་བླ་སྐུ་ཡོན་གྱི་ཐོག་ནས་དེ་ནས་ཅིག་ཨ་བ་དེ་ཚོ་སོགས་འདི་འདྲ་གནང་གི་ཡོད་ས་རེད། འདི་འདྲའི་ལོ་རྒྱུས་དེ་ད་གཅིག་བསྡུས་དེ་ནས་ར་ཅིག་ཕུལ་ཡོད་ཟེར་ཁོང་། ཡང་ར་དེ་ཁྲིད་ཡིན་པ་གང་ལྟར་ར་དེ་བརླག་མ་ཁྱེར་ནས་དེ་སྐྱུ་ར་བྲག་ལྡན་སྟོད་སྐྱུ་ར་བྲག་ན་ཆུ་ཅིག་ཡོད་ཟེར། ཆུ་ཡོད་ཟེར་དུ་བ་དེ་ནས་རྐང་པ་རྡོ་ལ་བཀལ་ནས་དེ་ནས་ར་འཐེན་ཡོད་ཟེར་བ་དེ་ནས་ཏོ་ཞབས་ཕྱི་ར་ཁྲུས་མ་ཟེར་མཁན་ཞིག་འོ་དེ་ན་ཡོད་པ་དང་ད་དེ་སྟེང་ལ་བདག་པོ་རྒྱབ་ཆོག་ལྷོ་ཆེན་རིན་པོ་ཆེ་དུ་བ་ཞིག་བདག་པོ་རྒྱབ་ཡོད་པའི་སྐད་ཆ་རེད། དེ་ནས་ཡབ་དེ་ནས་ཨ་མེས་ཚུལ་ཁྲིམས་རྒྱ་མཚོའི་དེ་ནས་ཁོང་ངི་སྲས་ཡིན་པ་སང་ན་དེ་ནས་ཁོང་ངི་སྐུ་མདུན་ན་ཁོང་མ་ཆོས་མཁས་པ་བཞུགས་སེ་ཡོད་ཀྱག། ཁོང་ངི་ཡབ་པོ་དེ་ནས་ཁོང་ངི་སྐུ་མདུན་ན་དེ་ནས་འཇིགས་བྱེད་དེ་ཆོས་ཟེར་ར་སོགས་དེ་ཚོགས་སུ་ཆོས་མང་པོ་ཞིག་ཁོང་ཆུང་ངུན་ན་གསན་ན་མཛད་དེ་དེ་ནས་དགུང་ལོ་དྲུག་བདུན་ལ་ཕེབས་པ་ནང་དེ་ནས་ཁོང་དག་ས་དེ་ནས་ཆོས་ད་གྲོང་པ་གུན་ནི་ནང་ཆོས་གསུང་ཅེས་ལ་ཕེབས་པ་སང་ན་དེ་ནས་ཆོས་སི་སྐུ་ཡོན་ལ་ཅིག་ཅིག་ར་མ་ཞིག་ཕུལ་ཀྱག། དེ་ནས་དེ་ར་མ་བོ་ར་མ་ཨང་བ་འཐེན་ཁོང་ཨིང་བ་འཐེན་ཆུ་བདུན་ཞིག་ག་དེ་ཟུག་དེ་ནས་རྡོའི་ཀ་ཞབས་རྗེས་བིང་ག་ནོག་སྐྱོབ་པ་རིན་པོ་ཆེ། དེ་ནས་དེ་བ་དག་སའང་དེ་ནས་ཞབས་རྗེས་ར་སྤྲུལ་མ་ཟེར་ཏེ་དེ་ནས་བོད་ལ་ལྷོ་ཆེན་རིན་པོ་ཆེ་ཞུ་མཁན་ཞིག་དག་ས་ཉར་ར་མཛད་དེ་ཡོད་མཁན་ནོག། དེ་ནས་འོ་སྐྱོབ་པ་འཇིག་རྟེན་གསུམ་དགུང་ལོ་20་ཙམ་གྲངས་ཅིག་དེ་ནས་འགྲོ་མགོན་ཕག་མོ་གྲུ་པའི་ཞུ་མཁན་དེ་མཚན་གསན་པ་དང་དེ་ཁོང་ལུས་ཚང་མ་ཕ་བུ་ཚང་མ་ལོ་དེ་དེ་ནས་མགུལ་ནས་དད་པ་མོས་གུས་སུ་དེ་དེ་ཉིན་མཚན་མེད་པ་དང་བླ་མ་དེ་མཇལ་དགོས་པ་དགོངས་ནས་དེ་ནས་ད་དེ་བ་ལ་ཡ་དུ་བཅོས་ནས་དེ་ནས་ཁོང་ཡུལ་དབུས་སུ་འགྲོ་མགོན་ཕག་མོ་གྲུ་པ་མཇལ་བར་བསྐྱོད་དོ། དེ་ནས་དགུང་ལོ་སྐྱོབ་པ་རིན་པོ་ཆེ་དེ་ནས་དགུང་ལོ་20་རྩ་གྲངས་ཤིག་ཡ་ཕེབས་ས་ན་དེ་ནས་ཁོང་རྩ་བའི་བླ་མ་དེ་ནས་ཕག་མོ་གྲུ་པའི་མཚན་པོ་གོ་མ་རང་གསན་ཏེ་དེ་ནས་མ་ན་ཐུགས་སེམས་ལ་དད་པ་མོས་གུས་ཐིག་མེད་མཁན་ཅིག་འཁྲུངས། དེ་ནས་མ་ན་མཚན་ཉི་མ་མེད་པ་ད་དེ་ནས་ཕག་མོ་གྲུ་པ་མཇལ་དགོས་ཤེས་རག་བསམ་མཁན་པོ་ཁོང་བ་ཐུགས་ལ་སྐྱོད་དེ་དེ་ནས་དབུས་ཕྱོགས་ལ་ དེ་ནས་ཕག་མོ་གྲུ་པ་མཇལ་ལ་སྐྱོད། ད་འགྲོ་མགོན་ཕག་མོ་གྲུ་པ་ཞུ་མཁན་དེ་ཁེ་རེ་ནས་ཁོང་ཡང་ཁམས་པ་ཅིག་ཡིན་ནོག། དེ་ནས་བཞུགས་ས་དེ་གཙང་ངོ་ཞོག་ལ། ལྷ་ས་དང་ཐག་རིང་པོ་མ་རེད། གཙང་ངོ་ཞོག་དག་ས་རྣམས་དེ་ནས་བོད་དུ་འགྲོ་ས་གི་ལྷ་ས་གི་ཨེར་པོར་གནམ་གྲུ་ཐང་ཡོད་ས་རེད། ད་ཆུ་ཚོད་ཕལ་ཆེར་གསུམ་ཡས་མས་ཅིག་འདི་འདྲའི་ཐག་ཉེ་པོ་ཞིག་ལྷོ་ངོ་ཅོག་ལྷ་ས་ལྷོ་ངོ་ཅོག་གདན་ས་ཕག་མོ་གྲུ་ཟེར། ད་བཀའ་བརྒྱུད་ཚང་མ་ཡོད་ས་རེད། བཀའ་བརྒྱུད་འབྲུག་པ་བཀའ་བརྒྱུད། འབྲི་གུང་བཀའ་བརྒྱུད། སྟག་ལུང་བཀའ་བརྒྱུད། བཀའ་བརྒྱུད་བརྒྱད་ཡོད་རེད་མ། འདི་ག་ཚང་མ་འགྲོ་མགོན་ཕག་མོ་གྲུ་པའི་སློབ་མ་ཡོད་ས་དགོན་པ་ཆེན་པོ་ཅིག་ཡོད་ནོག། འདི་དག་ས་འབྲི་གུང་གི་དེ་ནས་ཡ་མཁན་པོ་ཅིག་བྱས་ནས་འབྲི་གུང་གི་ཡ་སླར་གསོ་བྱས་བྱས་བསྡད་དེ་ཡིན། འོ་དེ་ན་ཁེ་དགོན་པ་དེ་ན་གདན་ས་ཕག་མོ་གྲུ་པ་ཕེབས། དེ་ནས་ད་སྐྱོབ་པ་རིན་པོ་ཆེ་དེ་ནས་དགུང་ལོ་ཕག་མོ་གྲུ་པ་ཞུ་མཁན་པོ་ད་ཅི་ནོག་ཞུ་ན། འོ་ན་སྐྱོབ་པ་རིན་པོ་ཆེ་བླ་མ་དེ་ནས་ཕག་མོ་གྲུ་པ་ཞུ་མཁན་པོ་དེ་ནས་ཁམས་ཕྱོགས་ལ་འཁྲུངས་མཁན་ནོག། དེ་ནས་ལྷ་སའི་མདུན་ལ་དེ་ནས་དག་ས་ལྷ་སའི་ཨེར་པོར་ན་དེ་ནས་གྷན་ཊ་གསུམ་ཞིག་ཆ་ན་དེ་ནས་དེ་རུ་ལྷ་སའི་ལྷོ་ཕྱོགས་ལ་དེ་ནས་ཕག་མོ་གྲུ་པ་ཟེར་མཁན་ནི་ཕག་གྲུའི་གདན་ས་ཟེར་མཁན་པོ་དེ་རུ་ཡོད་ཀྱག། དེ་ནས་ཕག་མོ་གྲུ་པའི་ཀ་ན་དེ་ནས་དག་ས་ད་འབྲུག་པ་བཀའ་བརྒྱུད། འབྲི་གུང་བཀའ་བརྒྱུད། སྟག་ལུང་བཀའ་བརྒྱུད་ཟེར་ར་ཙོགས་དེ་ཚང་མ་དེ་ཀ་ན་ཆ་བྱུང་སྟེ་ནོག། འབྲི་གུང་མཁན་པོ་ཞིག་དེ་རུ་དེ་ནས་དག་ས་དགོན་པ་ཞིག་གསོ་མཛད་མཁན་ནོག། འབྲི་གུང་སྐྱོབ་པ་འཇིག་རྟེན་གསུམ་མགོན་གྱི་ཁོ་རང་གི་རྩ་བའི་བླ་མ་བོ་ཕག་མོ་གྲུ་པ་བྱས། ཕག་མོ་གྲུ་པའི་གི་རྩ་བའི་བླ་མ་དེ་སུ་རེད། དེ་ནས་རྗེ་སྒམ་པོ་པ་ཞུ་རེད། དྭགས་པོ་རིན་པོ་ཆེ། དེའི་རྩ་བའི་བླ་མ་སུ་རེད། དྭགས་པོ་པའི་རྩ་བའི་བླ་མ་དེ་མི་ལ་རས་པ། མི་ལ་རས་པའི་རྩ་བའི་བླ་མ་སུ་རེད། དེ་ནས་རྗེ་བཙུན་མར་པ། མར་པ་ཁོང་རྒྱ་གར་ལ་ཐེངས་མ་གསུམ་ཕེབས། ལོ་19་ཙམ་ཅིག་དེ་ནས་ཁོ་དེ་ཆོས་བསླབ། དེ་ནས་བོ་དྷི་བསྒྱུར་ནས་བཀའ་བརྒྱུད་པའི་ཆོས་དེ་བོད་ནང་ཁྱེར་འོང་སོང་། ད་མར་པའི་གི་རྩ་བའི་བླ་མ་སུ་རེད་ཟེར་ན། དེ་ནས་ཀ་ཤི་མིར་ལ་འཁྲུངས་མཁན་གྱི་དེ་ནས་ད་འདི་ག་པཎྜི་ཏ་མཁས་པ་ཆེན་པོ་ནཱ་རོ་པ་ཞུ། ད་ནཱ་རོ་པའི་བླ་མ་སུ་ཡིན་ཟེར་ན། འོ་དེ་ནས་བང་ལ་དེ་ཤི་གི་ནང་ལ་ཡོད་མཁན་གྱི་དེ་ནས་འཁྲུངས་པ་སྐུ་འཁྲུངས་མཁན་གྱི་ཏེ་ལོ་པ་ཞུ་གི། འོ་དེ་ནས་ཡར་བརྒྱུད་ནས་དེ་ནས་ད་སངས་རྒྱས་ཤཱཀྱ་ཐུབ་པའི་སྤྲུལ་པ་རྡོ་རྗེ་འཆང་དང་དེ་ནས་ད་དེ་འདྲའི་བརྒྱུད་པ་ད་སངས་རྒྱས་ལ་ཡར་ཐུག་སྟེ། དེ་ནས་ད་འོ་ན་ད་འབྲི་གུང་སྐྱོབ་པ་རིན་པོ་ཆེ་ཞུ་མཁན་པོ་ད་རེས་ང་ལ་གསུངས་པ་ད་ཁོང་རྩ་བའི་བླ་མ་སུ་ཡིན་ནོག་ཞུས་ན་ཕག་མོ་གྲུ་པ། འོ་ན་ཕག་མོ་གྲུ་པའི་རྩ་བའི་བླ་མ་དེ་ནས་སྒམ་པོ་པ། དེ་ནས་སྒམ་པོ་པའི་རྩ་བའི་བླ་མ་མི་ལ་རས་པ། མི་ལ་རས་པའི་རྩ་བའི་བླ་མ་མར་པ། དེ་ནས་མར་པ་ཞུ་མཁན་པོ་རྒྱ་གར་ལ་ལན་གསུམ་ཕེབས་ས་མཛད་དེ། དེ་ནས་ལོ་19་རྒྱ་གར་ལ་ཆོས་སི་སློབ་སྦྱོང་མཛད་དེ། དེ་ནས་དེའི་སྟེང་ན་བོད་ལ་དེ་ནས་བོ་དྷི་ཆོས་ཚང་མ་བོ་དྷིའི་ནང་བསྒྱུར་ར་མཛད་དེ། དེ་ནས་བཀའ་བརྒྱུད་དེ་བསྟན་པ་གོ་མ་རང་བོད་ལ་སྤེལ་མཁན་པོ་མར་པ་ཡིན་ནོག། དེ་ནས་མར་པའི་བླ་མ་སུ་ཡིན་ནོག་ཞུ་ན་ནཱ་རོ་པ་ཀ་བོ་ཀ་ཤི་མིར་ལ་འཁྲུངས་ཏེ་དེ་ནས་མ་ན་པཎྜི་ཏ་མཁས་པ་ཆེན་མོ་ཡིན་ནོག། དེ་ནས་ནཱ་རོ་པའི་བླ་མ་བོ་ཏེ་ལོ་པ་བཞུགས་ཏེ་ནོག། ཀ་བོ་བང་ལ་དེཤ་ལ་འཁྲུངས་ཀྱག། དེ་ནས་ཏེ་ལོ་པའི་བླ་མ་སུ་ཡིན་ནོག་ཟེར་ན་དེ་ནས་ཤཱཀྱ་ཐུབ་པའི་སྤྲུལ་པ་དེ་ནས་རྡོ་རྗེ་འཆང་བཞུགས་ཏེ་ནོག། འོ་ད་འབྲི་གུང་སྐྱོབ་པ་འཇིག་རྟེན་གསུམ་མགོན་དེ་ཕག་མོ་གྲུ་པ་བསྟེན། དེ་ནས་ཁོང་ལྷོ་ཁར་ལོ་33། ད་ལོ་བཞི་ཙམ་ཅིག་མཚམས་ལ་བཞུགས། རྟིང་ལ་དེ་ནས་ཕག་གྲུ་གི་སྐྱོབ་པ་འཇིག་རྟེན་གྱི་ཕག་མོ་གྲུ་པ་སྐུ་གཤེགས་དུས་ཐུགས་ཀ་ནས་བ་ཅི་ཙེ་ང་པ་ཅིག་ཡོང་རྗེས་དེ་ནས་སྐྱོབ་པ་འཇིག་རྟེན་གསུམ་མགོན་ཐུགས་ཀར་ཐིམ། དེའི་རྟེན་འབྲེལ་གྱིས་དེ་ནས་ཕག་མོ་གྲུ་པ་གཤེགས་ཚར་ནས་གདན་ས་མཐིལ་ལ་ལོ་གསུམ་གྱི་དེ་ནས་གདན་ས་བསྐྱངས། དེ་ནས་ཕག་མོ་གྲུ་པའི་ལུང་བསྟན་ལྟར་དུ་ཁྱོད་ཀྱི་གདན་རྙིང་པ་དེ་ཕར་བོར་ཏེ་གསར་པ་ཞིག་སོང་གསུངས་པ་ནང་བཞིན་གྱི་མཚན་ལ་དེ་ནས་ཁོང་འཁོར་དང་བཅས་པ་ཕྱིན་ནས་དེ་ནས་འབྲི་གུང་ལ་ཕེབས་ནས་དེའི་སྐབས་ལ་ཁོང་དགུང་ལོ་35འི་སྐབས་ལ་དེ་འབྲི་གུང་གི་གདན་ས་བྱང་ཆུབ་གླིང་ཕྱག་བཏབ། དེ་ནས་ད་དེ་ནས་འབྲི་གུང་སྐྱོབ་པ་རིན་པོ་ཆེ་དེ་ནས་བླ་མ་ཁོང་རྩ་བའི་བླ་མ་ཕག་མོ་གྲུ་པ་མཇལ་ལ་མཛད་དེ། དེ་ནས་ཧ་ལམ་ལོ་བཞི་ཙམ་ཞིག་རིང་ལ་དེ་ནས་ཁོང་ལོ་གསུམ་ཅིག་ག་ཡང་ཕྱོགས་ཤིག་ག་སོང་མོལ་མཁན་ནང་བཞིན་དེ་ནས་ལུང་བསྟན་བྱུང་མཁན་ནང་བཞིན་དེ་ནས་འབྲི་གུང་ཕྱོགས་ལ་ཕེབས་ཏེ། དེ་ནས་ཁོང་དེ་ཟ་ན་དགུང་ལོ་35་ཡིན་པིན། དེ་ནས་གོ་མ་རང་འབྲི་གུང་མཐིལ་ལི་གདན་ས་བོ་གོ་མ་ཕྱག་བཏབ་པ་མཛད། འོ་དེ་ཡིན་དུས་དེ་ནས་འབྲི་གུང་གི་གདན་ས་ཕྱག་བཏབ་ནས་ལོ་800་འཁོར་བའི་དུས་ཆེན་དེ་ཕེ་ཡང་དགོན་པར་བཞུགས་ཟེར་ནོག། དེ་1979ལོ་ལ། 979ནས་ད་ལྟ་ཕན་ཆད་ཧ་ལམ་ལོ་41་སོང་ཟེར་ནོག་པ། བྱེས་ཆུ་འབྲི་གུང་གི་གདན་ས་ཕྱག་བཏབ་ནས་ལོ་840་ཤས་གྲངས་ཤིག་སོང་སྟེ་ད་41 42་ཤིག། ད་དེའི་འབྲི་གུང་བཀའ་བརྒྱུད་ཆོས་བརྒྱུད་ཐོག་མ་འགོ་བཙུགས་ཡ། ད་འབྲི་གུང་བཀའ་བརྒྱུད་མིང་ཁོ་ར་བྱུང་ཡ་དེ་འོ་བྱུང་ནས་ལོ་842་ཙམ་ཞིག་སོང་འགྲོ། དེ་ནི་ད་དེ་ནི་དག་ས་འོ་དེ་འབྲི་གུང་སྐྱོབ་པ་རིན་པོ་ཆེ་དེ་ནི་འབྲི་གུང་མཐིལ་ལ་སྐྱོད་དེ་དེ་ནི་མགོ་མ་རང་འབྲི་གུང་གདན་ས་མཐིལ་པོ་ཕྱག་བཏབ་པ་མཛད་དེ་དེ་ནི་དེ་ཀ་ན་ལོ་800་སོང་སྟེ་སྟིང་ན་དེ་ནི་ཕྱང་དགོན་པ་དེ་ནི་ལོ་800་འཁོར་བའི་དུས་ཆེན་རྩི་ཡ་མཛད་པིན། དེ་ནི་དེ་ཟ་ན་1979་ཡིན་པིན། དེ་ནི་1979་ན་དག་ས་ཚུགས་པ་ལོ་41་ཞིག་སོང་སྟེ་ནོག་བསྡོམས། དེ་ནི་ལོ་842་ཤིག་སོང་སྟེ་ནོག། སོང་པ་ས་ན་ཨི་བོ་ད་འབྲི་གུང་བཀའ་བརྒྱུད་ཟེར་མཁན་པོ་མགོ་མ་བྱུང་སྟེ་དག་ས་ཚུགས་པ་ག་ཟུག་ཞིག་ཡིན་དེ་བའི་བྱུང་ཚུལ་ལོ་རྒྱུས་པོ་དེ་བོ་ཡིན། འོ་ད་ཁོང་གི་ད་མཛད་པ་རྣམ་ཐར་ཅིག་བཤད་དགོས་བྱུང་ན་ད་བཤད་ཚར་ཡ་མེད་པ་རེད། དུས་ཚོད་ཡང་མེད་པ་རེད། འོ་ད་སྙིང་བསྡུས་རྡོག་རྡོག་རེ་ཞུས་ན་ད་ཁོང་ལ་སློབ་མ། ཁོང་དག་གི་འཕྲིན་ལས་གཙུག་ཅིག་འཕྲིན་ལས་གཅིག་པ་ཡིན་པ་སློབ་མ་རང་མཉམ་13་ཟེར་མཁན་ཅིག་བྱུང་འདུག། དེ་ནི་འབྲི་གུང་སྐྱོབ་པ་རིན་པོ་ཆེ་ད་རྣམ་ཐར་ལོ་རྒྱུས་གསུངས་ན་ད་གསུང་ཚར་ཅེས་མེད་ཀྱག། ཡིན་ནའང་ད་མདོར་བསྡུས་ཤིག་ཙོགས་ཤིག་གལ་ཏེ་གསུངས་ན་ཅེས་ཟེར་དུས་ཚོད་དང་མེད་ཀྱག། དེ་ནི་ད་ཁོང་ངི་འབྲི་གུང་སྐྱོབ་པ་རིན་པོ་ཆེ་དེ་ནི་སློབ་མ་མང་པོ་ཞིག་ཡོད་པའི་ནང་ན་དེ་ནི་གཙོ་བོ་སློབ་མ་འཕྲིན་ལས་རང་དང་མཉམ་པ་13་ཟེར་ཏེ་ཀ་བོ་ཁོང་རང་ནང་སྐྱོབ་པ་རིན་པོ་ཆེ་ཁོང་རང་ནང་མ་ན་མཛད་པ་འཕྲིན་ལས་སེམས་ཅན་ནི་འགྲོ་དོན་ཙོགས་ཡོད་མཁན་དེ་ནི་རང་མཉམ་13་ཟེར་མཁན་ཅིག་ཡོད་ཀྱག། ཁམས་ཁུལ་ལ་དེ་ནས་སྐད་གྲགས་ཆེ་མཁན་ཅིག་དེ་ནས་དཔལ་ལྡན་བྱང་གླིང་པ། ད་དེ་འབྲི་གུང་གདན་ས་དེ་གི་མིང་ལ་བྱང་ཆུབ་གླིང་ཟེར་གི་རེད་པ། ད་དེའི་མིང་ཁོ་རང་ཁྱེར་ཏེ་དཔལ་ལྡན་བྱང་གླིང་པ་ཟེར་མཁན། ཡིན་རྒྱུ་ད་ལྟ་དཔའ་བོང་དགོན་པ་གི་རྒྱག་སའི་འདིའི་སྒང་གི་རི་འདིའི་སྒང་ལ་དེ་ནས་དགོན་པ་ཐོག་མ་བཏབ་མཁན་དེ་དཔལ་ལྡན་བྱང་གླིང་པ། ད་དེང་སྐོར་མཁྱེན་བརྩེ་རིན་པོ་ཆེ་གསུངས་ན་འོ་འདི་རི་དེ་གླང་ཆེན་ཙོགས་ཅིག་ཡོད་རེད་ཟེར། དེ་ཁོང་འདི་དགོན་པ་རྒྱབ་པའི་སྒང་གླང་ཆེན་གྱི་སྒལ་པའི་སྒང་ལ་རྒྱབ་པ་འདྲ་པོ་ཅིག། དེ་ས་དེ་ཏོག་ཙམ་མ་ལོང་ཡོང་དུས་ཡུན་རིང་པོ་ཞིག་གནས་ཐུབ་ཡོད་མ་རེད་ཟེར། ད་ལོ་མི་རབས་ག་ཚོད་གནས་ཡོད་ན་དེ་ནས་འཇིག་སོང་ཟེར་གོ་བ། འཇིག་སོང་ཚེ་སྟེང་ལ་གླང་ཆེན་གྱི་སྤྱི་བོ་འདིའི་སྒང་ལ་དེ་ད་ལྟའི་དཔའ་བོང་དགོན་པ་ཟེར་མཁན་ཁམས་ཀྱི་དཔའ་བོང་དགོན་པ་དེ་བརྒྱབ་པ་རེད། དེ་ནི་ཁམས་ཆུ་དག་སེ་ད་དེ་ནང་ན་སློབ་མ་རང་དང་མཉམ་པ་13འི་ནང་ན་དེ་ནི་སློབ་མ་གཅིག་གཅིག་ཁམས་ཕྱོགས་ན་དཔལ་ལྡན་བྱང་གླིང་པ་ཟེར་མཁན་པོ་ནོག། ཀ་བོ་འབྲི་གུང་མཐིལ་ཡོད་གདན་སའི་མིང་ང་བྱང་ཆུབ་གླིང་ཞུ་ཡོད་ཀྱག། དེ་ན་མིང་པོ་ཁོང་རང་ང་ཐོགས་ཏེ་སོང་པ་ས་ན་དེ་ནི་ཁམས་ཕྱོགས་ལ་དཔའ་དགོན་དགོན་པ་ཟེར་མཁན་ཞིག་ཡོད་ཀྱག། དེ་ནི་དེ་དགོན་པ་བོ་གོ་མ་དེ་ནི་ལྷང་པོ་དག་ས་དིལ་མགོ་མཁྱེན་བརྩེ་རིན་པོ་ཆེ་གསུང་མཁན་ནང་བཞིན་དེ་ནི་དེ་དགོན་པ་ཆགས་སའི་ས་ཀྱད་པོ་ལྷང་པོ་ཆེའི་བཟོ་ལྟ་ཙོགས་ཤིག་ཡོད་ཀྱག། དེ་ནི་དེ་ལྷང་པོ་ཆེ་སྐེད་པའི་ཀ་གོ་མ་དགོན་པ་བོ་ཕྱག་བཏབ་པ་མཛད་དེ་སྟིང་ན་ཡང་སྟིང་ཞིག་ན་ལོ་མང་པོ་ཞིག་གནས་མ་ཐུབ་པ་དགོན་པ་བོ་ཞིག་ཀྱག། དེ་ནི་སྟིང་ན་དེ་ནི་ལྷང་པོ་ཆེ་མགོ་བོ་ཡོད་སའི་ཁ་དྲངས་པའི་ཀ་དེ་ནི་དེ་གདན་ས་བོ་ཕྱག་བཏབ་པ་མཛད་དེ་ཡོད་ཀྱག། འོ་ཁོང་གསུང་དུས་དེ་ནས་འདི་རི་འདི་སྒང་ལ་གྱང་རོ་རྒྱ་ཆེན་པོ་ཞིག་ཡོད་འདུག། རྒན་རབས་ཚོའི་བཤད་སྲོལ་བྱས་ན། དེ་ནས་དགོན་པ་ཆེ་དྲགས་ནས་ཚོགས་ཚོགས་པའི་སྒང་ལ་ཁ་ང་ཕྱོགས་གཅིག་ལ་གོ་གི་མ་རེད། དེ་ནས་རྟ་ཞོན་ནས་དེ་སྐོར་ར་བརྒྱབ་ནས་རྟ་ཞོན་ནས་ཕྱོགས་སྐོར་ར་བརྒྱབ་ནས་ཁ་ང་རྡུང་རྡུང་འགྲོ་ན་མ་གཏོགས་དེ་ནས་ཚོགས་འོ་འདི་ལྟ་བུ་གི་དེ་ནས་མང་པོ་ཡོད་པ། དེ་ནས་ས་ཆ་ཁ་ཤས་ལ་དགོན་པ་འདི་ཡོད་ས་རེད། དེ་ནས་ཁྲི་དང་འབུམ་ཡོད་མཁན། དེ་ནི་ད་ལྟའི་ཡུལ་གྱི་མིང་ལ་ཡང་ཁྲི་མདའ་འབུམ་མདའ་ཟེར་མཁན་མིང་དེ་འདྲ་ཐོབ་སྟེ་ཡོད་ཟེར། དེ་ནི་རྗེ་མཁྱེན་བརྩེ་རིན་པོ་ཆེ་དིལ་མགོ་མཁྱེན་བརྩེ་རིན་པོ་ཆེ་གསུང་ཆེས་ནང་བཞིན་ལ་དེ་ནི་དེ་ཀ་དེ་ནི་སྔན་མ་མ་ན་གྱང་རོ་མང་པོ་ཡོད་པིན། མ་རྒྱ་ཅན་ཡོད་པིན། དེ་ནི་རྒྱལ་རབས་པ་གུན་ནི་བཤད་ཅེས་ལ་དེ་ནི་དེ་དགོན་པའི་ནང་གྲྭ་པ་གུན་དགེ་འདུན་པ་ཚོགས་ཚོགས་ས་ན་དེ་ནི་འཁར་རྔ་རྡུང་སའི་སྒོ་མེད་པིན། དེ་ནི་མ་ན་རྟའི་ཀ་ཞོན་ཏེ་འཁར་རྔ་ཁུར་ཏེ་དེ་ནི་རྡུང་ངིན་སོང་སྟེ་མ་ནི་སྒོ་ཐུབ་པ་མེད་པིན། དེ་ནི་དེ་ཡུལ་བའི་ནང་ང་དེ་ནི་ཁྲི་རྟ་འབུམ་རྟ་ཟེར་ཏེ་དག་སང་དེ་ནི་དེ་ཟུག་མང་པོ་ཡོད། རྟ་ཁྲི་འབུམ་རུ་ཅེས་ཡོད་ཀ། དེ་ནི་འབྲི་གུང་མཐིལ་ལ་དེ་ནས་དགེ་སློང་འབུམ་ཕྲག་གི་ཚུལ་དུ་འདུས་ཟེར་ང་ཚོའི་ལོ་རྒྱུས་ནང་ལ་ཡོད་དེ་ཡིན་ནོ། དེ་ལས་ལྷག་པ་ཅིག་རྒྱལ་བ་རིན་པོ་ཆེ་སྐུ་ཕྲེང་ལྔ་པ་གོང་ས་ལྔ་པ་ཆེན་པོའི་རྒྱལ་རབས་དཔྱིད་ཀྱི་རྒྱལ་མོ་གླུ་དབྱངས་ཟེར་མཁན་ཅིག་ཡོད་དེ་ནོ། ད་དེའི་ནང་ལ་ག་རེ་གསུངས་པ་ཟེར་ན། གཅུང་གི་དུས་སུ་ཁྲི་ཚོ་18་འདུས། ཁྲི་བཅུ་ན་འབུམ་རེད་པ། ཁྲི་བརྒྱད་ལ་ཁྲི་བརྒྱད། འབུམ་གཅིག་དང་ཁྲི་བརྒྱད། བཅུ་གི་དུས་སུ་ཁྲི་ཟུར་18་གདན་ས་འབྲི་གུང་གདན་ས་མཐིལ་ལ་དེ་ནི་ད་ལྟའི་རིའི་སྒང་དེ་མེད་ནོག། ད་དེ་ཐང་ཁོ་རང་པའི་དགོན་པ་ཆེན་པོ་ཅིག་ཀ་བ་108་ཡོད་མཁན་ཅིག། འོ་དེའི་སྐབས་ཀྱི་དེ་ནི་ལོ་རྒྱུས་ཡིན།